ตะกูลาภิจ่อณเยณีมหาติญญาอจณีเบกุไดเบกุမျိုးဥဒ္ဒါမျိုးတိချမ်းမြေမြိုင်ကြောင်း၌တွင်တို့ဥပုဒ္ဒရင်သီလအကျင့်သုံးခံယူစောင့်တည်ရန်ရောက်ရှိလာကြကုန်သောမျိုးကောင်းသားမျိုးကောင်းသမီးပေါင်းသူတော်ကောင်းတို့အားဓမ္မဒါနအမတ္တဒါနအနေအဖြင့် ပေလူဟောကြားအပ်သည့်အရိမတေယဗုဒ္ဓဝင်တရားတော်ပဒကဘာမှာနောက်ဆုံးပွင့်တော်မူမဲ့အရိမတေယမြတ်စွာဘုရားရဲ့အကြောင်းအရာကိုဒီနေ့တရားချေခင်စေကောင်းဝင်တဲ့သူတော်စင်တို့အာဘုန်းကြီးတို့ပြောပြမှာဖြစ်ပါတယ်အဲ့ဒီတရားတကူဘုန်းကြီးတို့မြန်မာမှုလေးပြုတ်ပြီးတော့ ပေးထားတဲ့တရားကောင်းစဉ်လေးကကောင်းပြီးထားမှပန်လို့ရတဲ့ဗတရားတဲ့လေဘုရားငါစုကိုပန်းပွင့်ငါးပွင့်နဲ့ပမာထားပြီးတော့လေးစုသောဖရာတွေကတော့ပွင့်သွားကုန်ပြီတစုသောဖရာကြံမာသေးတယ်အဲ့ဒီကြံတဲ့တစုသောဖရာကိုပန်းနဲ့တင်စားပြီးတော့လောကအမျိုးသမီးများဟာ ပန်းပန်နေဆိုတာခေါင်းကိုတေတေတတ်တတ်ဖီလိန်ပြင်ဆင်ပြီးတော့မှပန်းမွင့်လေးကိုနောက်ဆုံးတင်ပြီးတော့ပန်သလိုဗဒကဘာကြီးမှလည်းနောက်ဆုံးပွင့်တော်မူမဲ့အရိမတေယမြတ်စွာဘုရားဒီဟူသောပန်းကိုပန်းခြင်းလို့ရှိရင်ခေါင်းဖီထားရမယ်ဆိုတဲ့အဓိပ္ပာယ်ကိုဆောင်ပြီးတော့ခေါင်းဖီထားမှပန်လို့ရလို့အမည်ပေးထားတယ် အရိမတေယဗုဒ္ဓဝင်အကြောင်းအရာကိုဟောကြားမည်ဖြစ်လေသောကြောင့်တရားမောကြံသည်မိတရားမနာကြသည်မိမှတရားပိုင်ရှင်ဖြစ်တော်မူတဲ့ဘုန်းတော်၆ပါးသခင်သဗ္ဗညုဘုရားရှင်ကိုရောမြတ်ကြီးကိုရောသေးသောလောအချီမောရှိခိုး၍ဓမ္မသဘင်စတင်ဖွညာရအောင်အလုံးပရိသတ်ပေါင်းသူတော်ကောင်းတို့ကလောအချီပြီးတော့ဘုရားရှင်ကိုရောမြတ်ရဲ့ဂုဏ်လေးကိုအာယုံပြုနေပါ ဘုရားရှင်ကိုယ်တော်များအားရှိသူကိုရောဘုသောအတ္တနမေကာရဖျားရှိခိုးဖြင့်ဘုရားရှိခိုးဘုသောရေဓမ္မသဘင်စတင်ပွညာရအောင်မန္တေတန္တိပဒတာဘဂေတဝဗုဒ္ဓရူပကံအာနုဘာဝောတတေတံတိတဟံနမမိတာရတံ မန္တေဘောရိညာဉ်ရွှေရောက်မဲ့ခေဟုအောင်မြင်တင်ဆံပလင်နန်း၌တန်ဒီပဒချိန်ခပချိန်ခကြွေလူပြည်နာပြည်နဂါပြည်ဂလုံးပြည်တို့မှာစုံညီကြွရောက်တော်မူလာကြကုန်သောသဗ္ဗတာတုယော အရှင်တော်မျိုးမျိုးတကူတော်ထွေထွေကြက်တေအနန္တပမနာ၃ွယ်အရွယ်တော်အစားအစာဓာတ်တော်ပေါင်းအများတို့သည်ဗုဒ္ဓရူပကံပွင့်တော်မူသောကရူပပုံဟံ၃၀တန်းသောလက္ခဏာတော်ပေါ်ပေါ်လွင်လွင်ထင်းထင်းရှားရှားဘုရားရှင်ကိုရောမြတ်ကြီးရဲ့အသွင်တော်ကိုဂေတဝံ တဆူကိုရောနမူပေါအောင်ယူတော်မူကြကုန်၏အာနုဘာဝောတောက်ပြောင်ထိန်ထိန်၆ရောင်ရှိန်တို့ဖြင့်ဂုံသိန်ကိုမျိုးတကူတော်မြတ်အထူးကိုတတိတန်တီတဘောအနှက်ဓမ္မဆက်တို့ကိုဟောမြတ်ခပြတော်မူသည်ဖြင့်မြိုင်မြိုင်ဆိုင်ဆိုင်ကိုမျိုးလျက်အထူးသဖြင့်လှလပပါပူပွင့်ရအောင် လွတ်ထွက်ရပြတော်မူကုန်လတံတံဗုဒ္ဓရူပကံနောက်အနာကရောင်ဝါလျှက်သဖြင့်ယုတ်တာပေါင်းစီတပေါင်းစုံကိုရောမြတ်ကြီးကိုတာရတံမြော်တွေးစီကယခုလိုအဝေးရကလေးမြတ်ကြီးညိုယူသေးလာစွာအဟံရောင်တော်ပြန်ပွဲဝင်နှဲရမြော်ပ
ยะมะเมยังยองดอเปียนเปวนเวยังเมียวพะยันตะบิรอดูดีนะเมนะมามีก้าวหมู่ฤอนันตะเนตองสุชวยเวปันตะบิรอเมียวตะอาโกเลสสงโมกา เสโคอุญญะจะบาโกอิญัสวาพะยามัสวาพะยาสุไลบาสัจจาวะลาอนันตานัย Lozong Kandeng Tandawadwe Kuma Dandam Bhuvan Swede Kusinye Lekke Madhe Bhe Dandam Yang Kandeng Do Shaunga Delo Nyay Bhaze Say ma dan dan bhuvan swede Say sin ye le ke ma de Sin ye kong khan neipana Samya nai ma de Eda gha Buddha Hoja Medata Kwade Dhambhavi Sajya Vala Ananda Naya Lohdung Kade Nabhya Madhvi Kuma Dandam Bhuvan Swede Kusinyalekimadhi Bhe dandam yankhadeinu Shaungadeinu nyeimadhi Saima dandam bhuvan swede Saisinyalekimadhi Senye Gong Khan Neibana Samya Naibhadi Edaga Buddha Hoja Medata Vade Dhanbhavi Tapi dia wujud tu togoro go wina tu, madewon don teraya tu kiri kayu go bawa. Tapi dia lusu no beuba yoga andere hudamya bang do di, wujud tu shaulu piau piaja badi go, togo sa toga dia di lagau, yoga sa kana yoga di lagau wina tu piau piaja badi. Andaraya andare paundu di mabundu mechame yau jabadhi gongle Dugi dugi dao Kose napsha chyam ma chyam da wanda jago nipshe shwe Tika yuga daya dango cholan nai jago di Wadu bawadu kausa madwepshe nai jabadhi gongdati Mita Adhita, Mita Pata Namya Vyu Vyu, Ganita Mata Vyengu, Vyu Santin Pwe Mare, Lao Kaliri Aochata Vyu, Mimito Yeshe Thai Naime, Iriya Bogu, Vyem Pyaung Thai Mito, Vyu Ganita Manabai, Mitteya, Ari Mitteya, Bhouda Vyeng, Ari Mitteya, Yephaya, Chong Boli, Vyu Bada Gavaji Ma, Nau Song Pwe Na Mu Me Phaya, Pahiru kankau maare. Pahiru kankau naro sura. Pahyana suja ma lupshe ya lo. Pahyana suja vapshe ya lo.
เอ้ตุกติบัวกาวนี้กูย่านนี่ล่ะกูตุกรรมกูตึกอธิมะเตยเนี่ยไปได้ดูกรมาปวนหมู่ตัวได้พะยามะมีไล่อ่ะไปมั้ยลูกตาธนารอจีเนี่ยจုံย่าเลยดีตาธนารอจีกုံตัวไปสวยโอ้น้องพะยาป่วนหมดลูกอะไรไม่เตยอ่ะพะยาสู่อ่ะจําได้เลยไอ้เมเตยอ่ะพะยาอะไรไม่เตยอ่ะพะยา อเมียขอขอนี่ดาတော့อเยมริยะอเยมริยะเนี่ยไม่เข้าป่าวปริตัยสาโลပြောเห็นเนาะอริมิตติยะอริဆိုတာကရံသူမတေးยะဆိုတာကမေတ္တာကိုယ်ပေါ်မှာရံသူလို့ဆက်ဆံတဲ့ပုဂ္ဂိုလ်ပေါ်မှာတောင်မှမေတ္တာထားနိုင်တဲ့ဘုရားမို့လို့အရိမိတ္တေယမိမိရဲ့ပေါ်မှာရံသူလို့ ဆက်ဆံတဲ့ပုဂ္ဂိုလ်များပေါ်မှာတောင်မှမေတ္တာထားနိုင်တဲ့ဘုရားကိုအရိမိတ္တေယပါဘုရားတဲ့လေအေးအဲ့ဒါပါဠိစလုံးကြကြလေးပြောအရိမိတ္တေယအရင်မရေယအရင်မရေယနဲ့ဘာမှအဓိပ္ပာယ်မရှိဘူးအဲ့ဒါကအဲ့ဒီတော့ဘုန်းကြီးတို့ဒီဘုရားရှင်ကိုရောင်မြတ်ကြီးတွေပွင့်သွားတာကိုလေးစုသောဘုရားပွင့်သွားတာကို ရှေ့စရောကြီးများကဩဒင်ကမန္တယောနာဝါဩဟိနာတထနာရုဟာဣဒံမိအဒနာဒိဋ္ဌာဧတန္တနာကဒါရုဟာဝန္တောတရားနာပရိသဘောသူတော်ကောင်းတို့ဣဒကမေယေဝ ဗတ္တကဟုထုံးမြယောင်လင်းဤငါတို့ကဘာအတွင်၌သာလျင်ဣဒာဒီပေသဗုဒ္ဓဟုတွင်မီတောင်းထွန်းဤငါတို့တောင်းကျွန်းကြီး၌သာတယောဒိဋ္ဌောနာဝါကကုတံကောနကတ္တဘဟုနာမစိုက်ချွန်အောင်တေကိုနှင့်ပြောင်းဝဉ္ကြီးဤ၃၀သောဖောင်တော်ကြီးတို့သည်ဩဒင်ကမံစီသံမောင်းသံမြေလုံးလျံ၍ချိန်ညံသဲသဲသိမ့်သိမ့်လဲအောင်မဆဲဆဲပြန်ခဲ့ပြန်မြတ်တက်ဆံတော်မူကြလေကုန်မီ တတ္ထာသူနိဗ္ဗာန်ကတို့တောင်ရွှေမြို့သို့နိဗ္ဗာန်ကတို့တောင်ရွှေမြို့သို့ဆောင်ပုတ်ကဲ့သွင်းဖောင်တော်ကြီး၃၀တို့၌တုံမေတန်ရောစဉ်မိခင်မင်းကြည့်၍မငြိနိုင်ကြဘုံဘဝမှာမထကြညောင်းသင်လူအပေါင်းတို့သည် အနာရူဟာဖောင်ကြီးကိုများမမြင်ရပဲလွယ်ကြီးလွယ်လျက်ချောင်းလွယ်ဖဲသုံးမစည်းလိုက်ကြရကုန်သည်ဖြစ်၍ဩဟိနာအိုလာသေးလာတဘွားဝါနှင့်ရှင်လျာမဆုံးမိမတုံးမတခုတ်ခုတ်တောင်ဘေးကြီးရောက်၍ထွက်ပေါင်းမရကြံရိပ်ဝင်နေကြရလေကုန်မီဣဒာပိ ငါတို့ဖျားထင်အရှာပင်ငါတို့ဖျားထင်အရှာပင်တရားတိုင်မောင်းပဲ့တင်စောင်းများယာယီညောင်းစောညံစီတော်တန်နှင့်ထက်ဆံဤဖောင်းတော်ကြီးကိုလည်းပဲဒိဋ္ဌာဒိဋ္ဌာယေဝဖျားဖောင်မှုမဖူးရလိုက်မထိုက်မနာရှင်တော်ထမ်းသည် တရားသံဃာယရဏဟုရဝါထောပပယ်ပိုင်းမြကိုဝေကမှုံမှုံမြင်ယုံသာမြင်လိုက်ကြရကုန်၏အဒနာကတို့ဖောင်းကလက်ဆောင်တဖို့ဒါနသီလဘာဝနာကောင်းမှုမဆုမထလက်ကင်ပါကြခြင်းကြောင့်အနာရူဟာ သင်ပေါ်ဖောက်စီမာလိန်ကြီးကအနိမကံဟိဟိညာမြကြောက်ကံတွန်းထုတ်နှောက်ပြန်ရုပ်လျက်ခွာဆုတ်လီပြီးစက်ကုန်ဟိတဲ့ပြင်မစီမလိုက်ကြကုန်မဲသာဩဟိနာ
อิมาเบกังกะเยจันนายเปมันชีโยตะโมมอภิเหออญีดาจันเยยวยเนจายาลีโกมีอนาคะเตมีเตมะสวามะมะจามีสันลาลุนีผ่องดอจีนายอรูหาอรุณลายามอัญญังคงกูผ่องดออูกา สุสุใหญ่ใหญ่ละอุทัยล้วยสีไหนจะบาสิจึงจุงาโตเมตันตระบวยจันตะเผกั้นโตถั่วลั้นโลญาวเตนตุรกองโลดีเอตันตุกระโดผองกะเล่ส่องตะโบทานะทีละภาวนาจีโก กระโดดผ่องงานเล่ส่องตาโบสาฆะตีตีดานะตีละสวดะภาวนาจีโกอปีคู่กาอ๋อชามีล้วยเนจายะกงยาตรีปุณโณหมู่ตัวเดพญาเลซูที่พญาเลซูหาบุญจีโต ตงสู่พญาก็တော့ပြောမနေနဲ့တော့သာသနာလည်းမတွေ့လိုက်ရဘူးဖရာလည်းမဖူးလိုက်ရဘူးလေးစုမြောက်ဖရာဖြစ်တဲ့ကောရမမြတ်စွာဘုရားရှင်ကိုတော်မြတ်နဲ့ဘုန်းကြီးတို့တေလွယ်လွယ်သွားတာပြီးတတ်တယ်2950ဘုန်းကြီးတို့2950လောက်တာဆိုရင်ဘုရားပရိနိဗ္ဗာန်မှာဆံငင်လေးဘုန်းကြီးတို့ကပ်ပြီးတော့ဖူးလိုက်ရရင်တိတ်ကံကောင်းနေပေါ့ ไอ้ตรงนั้นบุญญีโตไปยောက်နေจังมาไม่ดีทีတော့ดาใบแม้โลอ้าไม่เป็ดบานเด้เนี่ยสวาพญาป่วนหนอหมู่ตั้วโลพญาก็ไม่พูไล่หาต่อแล้วเว้ยไอ้นี่เมษวาพญาจึงก็เลยมาท้าดอหมู่แก่เด้ตาธนาทีนี้บุญญีโตเตียชิงเกษกวนเนี่ยตูรอซินนี่ตุ่ยเนี่ยดากังก้าวเน่เด้โสจีบากังก้าวเมษวา ตาธนากังก้าวดูตาด้วยนายนากังก้าวดูตาด้วยนายนากังก้าวเมษวากังก้าวเมษวาตาธนากังก้าวดูตาด้วยนายนากังก้าวดูตาด้วยนายนากังก้าวเมษวากังก้าวเมษวาตาธนากังก้าวดูตาด้วยนายนา โซจีบงดอกันดอกญันดอกอลนเตียก้าวญัดดอกหมู่ดอกอลนเตียจี้ญัดดอกหมู่ดอก မြတ်စွာဘုရားရှင်ကိုရောမြတ်ကြီးရဲ့သာသနာတော်ကြီးကိုကံကောင်းတဲ့သူတွေဓာတ်တွေ့နိုင်တယ်တဲ့အဲ့တော့ဘုန်းကြီးတို့ပြည်သာပေါင်းတော်ကောင်းတို့ကံဆိုးနေသလားကံကောင်းနေသလားအေးအတိတ်ကံကကောင်းတဲ့အလုပ်တွေကိုလုပ်ခဲ့လို့အခုဘုရားမှာလည်းပဲကောင်းတဲ့သာသနာတော်ကြီးနဲ့တွေ့လို့တို့ဟာအတိတ်ကကံကောင်းနေများကြီးစုဆောင်နေတာပဲအေးအဲ့ဒီတော့ကောင်းနေတဲ့ကံတွေကိုတစ်ဆင့်နဲ့တစ်ဆင့်မြင်မြင်
อภิญญีโนนอกซ้องป่วนหมู่แม่อริเมตยามะสวาพะยาผู้ตุ่ยยามเด้ได้จองปะยิตาไล่โสดามาเตยาสีจีเตยาสีจีย้อนสอดีมีหิบวะไตมีหิบวะไตเตยาสีจีเตยาสีจีย้อนสอดีมีหิบวะไตกิเลสานา ไปด้วยทาโดมะมะจานายกิเลสตานาไปด้วยทาโดมะมะจานายมะจาปิโตปัญญิโยเฮออญีด้วยมายมะจาปิโตปัญญิโยเฮออญีด้วยมายมะจาปิโต
He on yi yue mai. Dong zin pao no. Lue phe cho. Do no pan lu jang e vi. Dong zin pao no. Lue phe cho. Do no pan lu jang e vi. Yong ze pao ni. Pe em mi. Kho si nai ma denja mi. Yong ze pao ni. Pe em mi. Kho si nai ma denja mi. Mit de pao no. At de myo. Udo kanga sibo yi. Mitte pauno. Atte myo. Udo kanga sibo yi. Gado paunga. Yekala. Suma sauma doja mi. Gado paunga. Lesaunta Suma Sauma Dojami E Dajanti Tamakabia Lady go Pino Vieta Bondo Gondo, Kunyalina go Sinji, O Payasu, Tiasi, Yaiso TV, Tadawa, Winnea, they go. Tisa deari Hodwara, Naro Pamshilo. Pamadwa daro soye kili ta na peywe ta domya majanae. Onyido edi peyari puenoga. Onyido nariya kili ta rine peysu vido taro. Pueno mudare peyashi goromya jido ye teyasi maudane. Onyido majagaya ude. Pabilo majagaya daro so na pey talo. Pabilo maja. E bari ne peisu dhadun suro loba dhoda moha mana yaga sure ki li tadi ne peitha lo. Bari ne peitha. E dhaja molo ki li tana peyue tha dhumya maja nai. Maja vidha panyi yo he o niyue mai. Peya ho re tisa deyari. Tu maja re kha jaro tanara ma jeni viro swara pema laida. Lubawa yaule ludoka, Kwebawa yaule kwedoka, Doka de Mumione Kanawa, Taye the Mie Ziwaye, and now ye dawane Tamido, Lule Pana vide, ye your name, the Kare. Say a Dimian of your Dimian Vieta, ye your name, Salo Kaundila. Eddie Lovshine, we do Boa Haleve. Daja Majami, the Bai, your he on ye, my. Those in Pauno, Luepe, Jo, Tono, Banlo, Jangevi. Jose Pauni, Pemi, Kosi, Naima, Denjami. Jone, Pauni, Jone, Pounsula. Yaku, Korama, Yaswa, Piaya, Tana, Roji, Yoda. Tabi Melo, Ponido, Siama, Uganga, Mobu, Pieta, Naumiga, Vega, Siama. A Pauni Alayaga Ubumale Ponido Pilajado Pauni Alayaga Palausi dono Alayaga Nara Shida Palausi Nara Nara Nata Mogu Natao Eri Natao Aku Natao Nayane Naze Soro Ponido Shivango Mamilayado Now by a me by Livetiano The way Joe do Abi. The way Joe lives, you can answer down lonely. Ado Ponyo, Joni, Araga, Beda de Ugala, Pegala, me only me like at the carriage. Ada Yavolo, Jose Pounzi, Pe and me, Kosi, Naima, Denami, Parami de Pielo, Uale, Tana Dila Bawana, Guzogani, Yamia, Atotalo. Tibo ama menya punya nibango yane me pogo soye lebe lai toa baro eri paunoji amigo kain suemido lai toa baro eri loma mohu soye
Midi Pauno Ademyo Udo Kanga Sibo Yide. Eddie Pauno Yine. Gorama Miazamiya Goromya. Dadana Pauno Yine Lilo Mami Dolebe. Nogani Vido Pauno Yide Sin. Satan Baby Do See the Mounda Milonya. ໄຊຍັນແດແດນອກກະພ້ອງນໍອີດະຊင်းກະແລະບີຕາດີຖ້ວບໂລອະສິນເດຜິດດີ Now, put on women, Piajaro, Puyu, and Chanama needed Ludis or Ugang of Mide, Bago Mide. Oh, Gorama Yasaviaga, Puyu, Ugama Milido, Midala, Pay by me, Milida. Now, the Zentala Vigoma. Tala, the sense of Poga, Dipaya Tadanarone, Kobaya Tadanaron, Chanama, Soro, Poga, Puyu, she would take that line, Puyu, Ugang at Tatayama, Pega Tatayama. A Edilo Uro Kanga Sibo Yi Gado Ponga Yeka La Suma Sauma Dojami Bueno Mume Remedi Amyasa Vijayan Koromia Tadana Roma Uro Kanga La Upai Mai Sinai Mo Aye Bonino Pieta Pong Duro Gaudo Arura Arong Raya Amyan Kong Gu Pongo Uga Suzu Mia Mia U Taiwe Sina Iza Bazi Jin Junga Dou Me Tandara Bwe Jan Tepe Kando Tuet Lan Lo Nyao Tien Duro Gao Nodi Etan Du Gajo Pao Nga Le Sao Tavo Saga Didi Dana Dila Bawana Jigo O Abhi Khuga Shami Lai Jagong Yadadi Ponyido Piyari Teja Chong Ni Sauda Yihan Ni Khanya Shini Piyu Jane Dana Kudho Kaumu Ni Lo Ni De Sura Piyatan De Pan Lo Ni Ra Lo Soyen Lama Pshan Ni Ra ပါလုံးနေတာဖောင်တော်ဥကလိုက်နိုင်အောင်လို့ဥပုသ္တရင်သီလတွေစောက်သည်ဝိပဿနာသမထဘာဝနာသမထတရားတွေကြိုးစားပွားများအားထုတ်နေကြတဲ့ဆိုတာကိုကိုကိုအပိတာဟိုးနောက်ဘွယ်တော့မှုမဲ့အရင်မတည့်ရဖရာဒီဖရာကဒီတဆူတဲ့ကြံတော့တာကပတ္တကဘာမှာပွဲ့မှာဒီဖရာကငါတို့မိသွားအောင်လို့ ดานะติลาภาวนากุตุกองมูฤลงฤดาละหมัดพะฤดาโลกูซี้แม่ละหมัดกูพะกูเนียกูตัมมาตุเมตัมมาไปโลยะดาหมูเผคังกะไล่แม่อูกังกะไล่มะละอะเลใบ้งกะไล่มะละเอาซงอมีใบ้งกะเวโคซี้มาละโซดากะโนกูซี้แม่เนียโกอะกูซงพะลอกะขยีพ่อนี้โลเปียวแม่ลอกะขยีตวาดาดอมมาโอ้งายูยู ပါတယ်ညကားနဲ့လိုက်မယ်သို့မဟုတ်အစ်ဘက်မှလုံးကားကြီးနဲ့လိုက်မယ်သို့မဟုတ်ကိုပိုင်ကားနဲ့သွားမယ်ကားတော်မှ၃-၄စီရှိတယ်လို့ပေါ့ပါတယ်ညကားနဲ့လိုက်တော့တိုးတိုးခွေခွေကြကြသိသိအစ်ဘက်ကားနဲ့လိုက်တော့နည်းနည်းတော်သေးတယ်အေးအကုန်လေးမှလေးနဲ့ဆောင်းချောင်းချီချီကိုပိုင်ကားနဲ့သွားရင်တော့ပြောမနေနဲ့တော့ပေါ့သိချမ်းတာလည်းပေါ့ဒါပြောနေတာဒီတိုင်းပဲတို့နောက်ပွင့်တော်မူမယ်အရင်မတည့်ရများစ
ကိုမှာဒါနာအလေကောင်ကပဲထိုင်စီမှာလားကိုမှုအမိပိုင်းကပဲခိုးပြီးတော့လိုက်သွားမှာလားဆိုတာကတော့အဲ့ဒါကိုပေါ်မှာကိုမှုတည်ပါလေကိုမှာဒါနာအင်အားတွေများကြီးရှိထားမယ်သီလအင်အားတွေများကြီးရှိထားမယ်ဝိပဿနာသမထဘာဝနာအင်အားတွေအများကြီးရှိထားမယ်ဆိုရင်ဥက္ကံကထိုင်ပြီးတော့လိုက်ရမယ်ဒါကြောင့်မို့လို့ပွင့်တော်မူမယ်အဲ့ဒီမေတ္တရာညစွာဘုရားကို မြတ်စွာဘုရားကိုမြတ်ဝါချင်းတဲ့ဖူးမြင်ခြင်းဘုရားတပည့်တော်တို့ဘယ်လိုကုသိုလ်ကောင်းမှုတွေလုပ်ရပါမလဲဘုရားလို့မေးလိုက်ရင်ဒီတရားလေးကိုနာကြားပြီးတော့မှအဲ့ဒီမေတ္တရာဘုရားဖူးဖို့လို့
ဒီကုသိုလ်ကောင်းမှုတွေမလုပ်ရသေးဘူးဆိုရင်လည်းပဲအဲ့ဒါကြိုးစားပြီးတော့လုပ်ဖို့လို့တိုက်တော့မှာတယ်အဲ့ဒီတော့အဲ့မေတ္တရာဗုဒ္ဓဝင်တရားတော်ကိုဘုရားရှင်ကိုရောမြတ်ဗမာဟောတော်မူတော့ဆိုရင်ကပိလဝတ္ထုနေပြီတော့တဲ့ဧကန်သမယံဘဂဝါကပိလဝတ္ထုသမိန်ဤဇောတာရာမေဝိရတိဧကန်သမယံခါတပါစီတော့ငါဘဂဝါဘုန်းတော်၆ပါးသခင်တပင်ညုဘုရားရှင်ကိုရောမြတ်ကြီးဒီ ကပိလဝတ္ထုသမိန်ဖွာတော်မူရာဌာနဖြစ်ပေသောကပိလိုလိုခေါ်တဲ့နေပြီတော်၌နေကြောတာရာမေနေကြောရာယုံเจ้าမှာဝိရတိယပဒာလေးလေးဖြင့်မြညီွှင်ပြောသတင်းသုံးကားစံပေတော်မူခဲ့ပါပေတည်း ဘုန်းကြီးတို့မြတ်စွာဘုရားဖွားရဇာတိဖြစ်တဲ့ကပိလဝနေပြီတော့နေကြောတံယုံเจ้าမှာမြတ်စွာဘုရားသတင်းသုံးနေတော့မြတ်စွာဘုရားရဲ့မိတွေးတော်ဖြစ်တဲ့မဟာပဇာပတိလို့ခေါ်တဲ့မိတွေးတော်ခေါ်တယ်မိအဲ့ဒီမိတွေးတော်ခေါ်တယ်မိကြီးဟာရွှေဖြင်းအိုးကြီးထဲမှာဖြင်းအိုးဖြင်းအိုး အဲ့ဒီဖြင်းအိုးကရွှေနဲ့လှုပ်ထားတာဖြင်းအိုးဆိုတာထိတ်ဝကြဲကြဲနဲ့ဘုန်းကြီးတို့အိမ်တွေမှာရေထက်တက်ပြီးတော့သုံးနေတာအဲ့ဒီဖြင်းအိုးအဲ့ဒီဖြင်းအိုးကရွှေနဲ့လှုပ်တဲ့ဖြင်းအိုးကြီးအဲ့ဒီရွှေနဲ့လှုပ်တဲ့ရွှေဖြင်းအိုးထဲမှာရွှေတွေကိုအမုံလို့ရွှေမုံလို့ဆိုတော့ဘုန်းကြီးတို့ပြေတာအခုဖျားတွေဘာတွေရွှေချတဲ့ရွှေဆက်ကူပေါ့အဲ့ဒီရွှေဆက်ကူကဒါရွှေပြားကိုခ
ဝါဇိတိချပြီးတော့ဖြင့်ဦးကြီးတွေထဲမှာတခါတည်းဝါဘင်းတွေဝါဇိတိပြုတ်ထားတာပြည်တိုင်ဖြင့်ဦးတလုံးတလုံးမှာရွှေတွေထဲမြေကြီးတွေထဲရွှေမုံတွေထဲမြေကြီးတွေထဲအဲ့ဒီလိုတခါတည်းဝါဇိတိစိုက်ပြီးတော့ပြုတ်ထားတာအများကြီးပဲကပိလို့ရှင်နန်းတော်မှာအဲ့ဒီတော့ပေါက်လာတဲ့ခါကျတော့ဘာဘင်းတွေပေါက်တော့ဆိုတော့ရွှေဝါရောင်အစင်းရှိတဲ့ရွှေဝါဘင်းတွေပေါက်လာတယ်အဲ့ဒီမျိုးစေ့တွေကို
ဘုရားကိုငါရွှေတင်ငန်းလူမလို့ဒါကြောင့်မဟုတ်လို့ငါကြဲချလိုက်တော့မျိုးစေ့တွေဟာဝါပင်တွေဟာလည်းပဲရွှေရောင်အစင်းရှိတဲ့ဝါဝင်းတဲ့ရွှေဝါပင်တွေပဲပေါက်ပါစေလို့အဲ့ဒီလိုဒိဋ္ဌံပြီးတော့ကြဲလိုက်တာပြေးတတ်ရေပေါက်လာတဲ့အခါကျတော့ဝါပွင့်တွေဟာမဟာလီကားပွင့်တဲ့တူတယ်တဲ့ဝါသီးတွေကတော့မြတ်အစင်းနဲ့တူတယ်တဲ့အဲ့ဒီဝါသီးတွေကိုရွှေလင်ပန်းနဲ့ကောက် တို့လိုတောင်းဆုပလုံးဆုံးနဲ့ကောက်တာမဟုတ်ဘူးမြတ်စွာဘုရားကမွန်မြတ်မြတ်သင်္ကန်းလူမှာအဲ့ဒါတခါတည်းရွှေလင်ပန်းနဲ့ကောက်ယူကောက်ယူပြီးတဲ့ခါကျတော့ဘုရားသခင်ဝါကုန်းဖြစ်အောင်ကြိတ်ပေါ့ဝါကုန်းဖြစ်အောင်ကြိတ်လို့ပြီးတဲ့ခါကျတော့ရကန်းစင်တွေစင်ရောရကန်းစင်တွေကိုစင်တဲ့ခါကျတော့အဲ့ဒီရကန်းစင်တွေကိုအမွေးနှသားတွေပဲဖြန်းလူတွေကိုအစောက်ရှောက်ထားသူကိုယ်တိုင်လည်းပဲဆယ်
Sagapati Miriro Gorimijia. Good I yakan semo tello yakan kate. Yakan kate kajaro. Palo poro show ye. Tengan lumalo. Era tengan yadomura. When a tear yado show ye be that ye sweet tengan a tear yade. Sweet tengan when a tear. Natero shooting an ego. Paramia joke. Josura, Dine Kiponido, Levene Maswejara, Ajikaline, the Josie, the Lady Body, Saldomino Tedana, Joke, Eddie Joke, you a cheesaji, Eddie Joke, you a cheesago, Pane, Loda, also, Paramiana, Lotana, Eddie Paramia Joke, Tema, Shooting Anna Somo, Tevido, Kabilo, Shinanga, Mama, Maida, Trian, Demini, a Golo, a Chan, a Yane. Midwido, Gorami, Diga, Miaswabia, the Nendo, Ni Joda, Yom Jango, Yala, eh, Dengan Kamelo, Pakamelo, le, Dengan, the Teula, Miaswabia, She Yaude, Kajaro, Miaswabiago, Dengan, the Te Lude, Tarofia, Medoji Gorai,
ရွှေဖြင့်အိုးကြီးတဲ့မှာရွှေတွေနဲ့ရွှေမုံတွေနဲ့မြည်ကြီးတွေနဲ့ရောဝါးစေးတွေကိုဒိဋ္ဌံပြီးတော့ကျက်လိုက်တာဗျာဟာတခါတည်းမဟာလီကအရှင်ရှိတယ်ရွှေဝါခုံးတွေကိုရလို့မေတော်ကြီးကိုယ်တိုင်မေရကန်းစင်မတက်ပြီးတော့နတ်သားရေမြပက်ဖြန်းပြီးတော့တိလမြခံယူစောက်တည်ပြီးတော့ရဲလာတဲ့ရွှေတင်ငန်းနဲ့ဆုံးတာဖရာအလူခံမှာဖရာလို့ဆိုပြီးတော့မြတ်စွာဘုရားကိုအာရပါရနဲ့လှူတော့ ပေးတဲ့ရေမြတ်စွာဘုရားကတထဲပဲလှူခံတယ်တဲ့ဘယ်နဲ့ထဲလှူခံလဲတင်ငန်းကပါလာတာဘယ်နဲ့ထဲလဲကောဓမီကြီးကဇွတ်လှူတာတတော်ဘုရားတထဲကိုဝိတ်တထဲကိုခြုံမြတတတော်ဘုရားနဲ့ထဲလုံးလှူခံပါဘုရားနဲ့ထဲလုံးလှူခံပါဘုရားသစွာဘုရားကတထဲလေးလှူခံတယ်တထဲလေးလှူခံပြီးတော့မြတ်စွာဘုရားရှင်ကိုတော်မြတ်ကတန်ငေတိဏမဟာဖလံ တန်ခေတေဟိဂောရမိတန်ခေတေဒိဋ္ဌိနေအဟိစေဝပူဇိတောဘဝေတာမိဂောရမိမေတော်ကြီးဂောရမိတန်ခေတန်ဃာရောရှင်သူမြတ်တို့ဟာဒိဏံပေးလူလိုက်ပါတော့ဒေဟိပေးလူလိုက်ပါတော့တန်ခေတန်ဃာရောရှင်သူမြတ်တို့ကိုဒိဏံပေးလူခြင်းဒီမဟာဖလံမေတော်ကြီးမှာကြိုးများလိမ့်မယ်တန်ခေတေဒိဋ္ဌိနေအဟိစေဝပူဇိတော ဧသင်မေတော်ကြီးဤတန်ခေတန်ဃာရောရှင်သူမြတ်တို့ဟာဒိဋ္ဌိပေးလူခဲ့သည်ရှိသောအဟင်စေဝါငါဖရာကိုပူဇီတော်ပူဇော်ရမိပါပေသည်လို့ဘဂဝါဘုံတော်ကြောင့်စုအောင်လန်းသူဖြစ်တော်မူသောဘုရားရှင်ကိုရောမြတ်ကအဝစာကရုဏာရှိတာမေတ္တာအားဖြင့်မိန်ကြားတော်မူလိုက်ပါပေသတည်း မေတော်ကြီးငါဖရားကိုသင်္ကန်းတစ်ထည်လှူပြီးရင်ကျင်တ်တော့ကြံတဲ့တစ်ထည်သောသင်္ကန်းကိုတန်ခါကိုလှူလိုက်ပါတဲ့ဘယ်ကိုလှူခိုင်းလဲအေးတန်ခါကိုမေတော်ကြီးလှူရင်မေတော်ကြီးအကျိုးသိမ်များသွားမယ်အကျိုးကျေးဇူးတွေအများကြီးရမယ်တန်ခေဒိဏမဟာဖလံတန်ခါကိုလှူခြင်းတည်လဲပဲငါဖရားကိုလှူတာနဲ့တူတူပဲမေတော်ကြီးတန်ခါသွားလှူတန်ခါသွားလှူလို့အဲ့ဒီလိုမိန်တော်မူတော့ မြတ်စွာဘုရားရဲ့အနားမှာအဲ့ဒီချိန်မှာတန်ခါပေါင်းဘယ်လောက်ရှိတော့သူအပါ80ရှိတယ်။ပြေးတဲ့တန်ခါတော့အရေအတွက်ဘယ်လောက်လဲ။တန်ခါလူဆိုတော့ဘယ်တန်ခါကိုလူရမှလဲမသိဘူး။တန်ခါကြီးက80ထောင်မှ။အဲ့ဒါနဲ့မေတော်ကြီးကသင်္ကန်းကြီးရွှေသင်္ကန်းကြီးကိုကိုင်းပြီးတော့တန်ခါတဒေမပါဘုရား။တပတ်မှထွက်ပြီးအလူမခံဘူး။ တန်ခါတဒေမပါဘုရားတပည့်တော်တန်ခါကလှူပါတယ်ဖေရတန်ခါကိုလှူပါတယ်ဖေရအဲ့ဒီလိုအကျဉ်းချင်းခါကပြောတော်လဲပဲဘယ်တန်ခါမှထွက်ပြီးတော့မေတော်ကြီးရဲ့လက်ထဲကတန်ခါကိုအလှူမခံရဲဘူးတဲ့ဘာဖြစ်လို့တုံးဆိုရင်မြတ်စွာဘုရားကလည်းဒီရွှေတန်ခါကြီးကိုယုံနာမယ်အလှူခံတဲ့ကိုယ်တော်ကလည်းဒီတန်ခါကိုယုံနာမယ်ဆိုဖရာနဲ့အတူတူလို့ဖြစ်နေတယ် ဖရာကလည်းရွှေသင်္ကန်းနဲ့ဒီကိုယ်တော်ကလည်းရွှေသင်္ကန်းနဲ့ဆိုလို့ရှိရင်မြတ်စွာဘုရားနဲ့ဒန်တူလို့ဖြစ်သွားမယ်ဒါကတစ်ချက်ပဲတည်းနောက်တစ်ချက်ကဖရာရှင်တထဲကိုဝိပ်ပြီးတော့တထဲကိုခြုံနှားမယ်ဆိုလို့ရှိရင်အလွန်တရာကိုမြတ်စွာဘုရားနဲ့ဒီရွှေသင်္ကန်းနဲ့လိုက်ဖက်တော်မူလိမ့်မယ်တင့်တယ်တော်မူလိမ့်မယ်လို့အဲ့ဒီလိုနှလုံးသွင်းပြီးတော့ဘေတန်ခါခမထပြီးတော့ ရှင်သင်္ကန်းကိုအလှူမခံရဲဘူးတဲ့အလှူမခံဝင့်ဘူးတဲ့အဲ့ဒီအချိန်မှာအဇိတလို့အမိရတဲ့ယဟန်တော်ပါအဇိတလို့အမိရတဲ့ယဟန်တော်ပါကမြတ်စွာဘုရားသည်တန်ခါကိုလှူခိုင်းနေတာမေတော်ကြီးကိုကြိုးများစေခြင်းလို့လှူခိုင်းနေတာဖြစ်မဲ့အေးဒီရွှေသင်္ကန်းတထဲကိုငါအလှူခံမယ်လို့ဆိုပြီးတော့ သူတဲ့သိခခုံဝါကြီးတဲ့ရှင်သာရိပုတ္တရာတို့ရှင်မောက္ကလန်တို့ရှင်မကတ္တပါတို့အရှင်နုရုဒ္ဓတို့ယဟန္တာကြီးတွေလည်းအများကြီးရှိတယ်ပေးတဲ့အဲ့ဒီလဝဲယံလက်ယံယံအက္ခတာဝကမဟာတာဝကကြီးတွေတပါးမှအလှူမခံရဲတဲ့သင်္ကန်းကိုအဇိတလို့အမိရယဟန်ကထွက်ပြီးတော့အဲ့ဒီမှာအလှူခံတာအညတရယဟန်ကအလှူခံတာ ဘာကိစ္စနဲ့ထပြီးတော့အလှူခံတာတော့ဆိုရင်မေတော်ကြီးကိုကြိုးကျေးဇူးများအောင်လို့ထပြီးတော့လှူခံလိုက်တာအဲ့ဒါကိုဘိန်းတို့ပြည်သားရဲ့ပုရုဇဉ်တန်ဃာတွေကလက်တို့ပြီးတော့တပန်းနဲ့တပန်းနဲ့ကဲ့ရဲ့ပြစ်တင်ရတာ
ဒီကိုယ်တော်ကလည်းကွာလူလေကြီးလို့သူကိုယ်သူဆရာကြီးလို့ဘယ်နဲ့ရှင်သာရိပုတ္တရာတို့ရှင်မောင်ကလာတို့ရှင်မကသဗ္ဗတို့တော်ထပြီးတော့အလူမခံရဲတဲ့သင်္ကန်းကိုဒီအညက်တရသာမန်ယဟန်တပါးကဘာကိစ္စနဲ့အလူခံရတာလဲလို့တီတိုပြစ်တဲ့ဇာတ်ကြီးပြောဆိုနေတော့မှာမြတ်စွာဘုရားရှင်ကိုရောမြတ်က တင်္ဂအလှူရှင်ဖြစ်တဲ့မိတွေတော်ခေါ်တဲ့မိကြီးနဲ့တန်ဃာတည်းရဲ့တန်တရားကိုပယ်ဖြောက်ပါစေခြင်းအကျိုးငါတဲ့မြတ်စွာဘုရားကအဲ့ဒီမှာဘာထလုတ်လိုက်တုံးလို့ဆိုတော့မြတ်စွာဘုရားရဲ့အနာမှာဘုရားကိုပြုစုစောက်ရှောက်နေတာညီတော်အာနန္ဒာဘယ်သူလဲမရေးတတ်ရဲ့ဒီတော့အာနန္ဒာကိုခေါ်လိုက်တယ်စိတ္တအာနန္ဒာငါဘုရားကိုနမင်းကြီး၄ပါးဆက်တာထားတဲ့တပိတ် ဘုန်းကြီးတို့မြတ်စွာဘုရားဟိုလင်းလုံးမင်းအောက်မှာဘုရားဖြစ်တော်မူပြီးတော့9ရက်9လလေးတဲ့9ရက်စံပယ်တော်မူနေတဲ့ကာလကမြတ်စွာဘုရားလင်းလုံးမင်းအောက်မှာတရင်သုံးနေတော့ဘုန်းကြီးတို့ဒီမြမပြည်သားဖြစ်တဲ့ဥက္ကလာပကသွားတာတပုတ်တန်းနဲ့ဗန်လိကကုံတဲ့ညီနောင်တို့မြတ်စွာဘုရားကိုဖူးတွေ့ရတဲ့အခါကျတော့မြတ်စွာဘုရားကိုအဲ့ဒီမှာပြမုတ်ဆုတ်တွေကတ်တာကတ်တော့မြတ်စွာဘုရားလက်ထက်မှာတပိတ်မ
ตัตตระทะวิรุณเลกะวิรุปะกะกุเวรังโซเรนะเมญีเลบากะตะเบยจีเลลงเจ้าญูยาวอะเส้นจีเดตะเบยจีเลลงโกนะเมญีเลบากะท้ำมิ่ดอยู่ละเสียกะตะสุเดตะเบยกะเลลงผิดเลยละเอ้อเหมียวสวาพะยากะไก่ตุตะลงอลุคายเลบะโหนะเมญีกะไส้มะก้าวผิดโอเมตัตตระทะนะเมญีตะเบยโกอลุคายเลกุเวรังนะเมญีกะไส้มะก้าวผิดโอเมแกจูลาแกกวาโซบิ่ดอ ตะเบ้เลลงโกมญัสวาพะยากะเบเบ้เล่วว้าบ่มาตะเบ้เลลงโลถัดเตญาเบ้เล่วว้าเนี่ยตะเบ้ติโกผิ่ฉไล่ตาตะเบ้ตะลงเนี่ยผิดตัวเลยอนาคก็4ยิดเตอะยิดบะเนยิดเนี่ยเลยอนา4ยิดเนี่ยเจ้าญูตะเบ้จีตะลงผิดตัวละเอ้อล่ะเจ้าไอ้ตะเบ้เนี่ยตะบุ๊ดตาเนี่ยมะลีก็โกงเงินจีหนองโลหลู่ได้ปะมุ๊ซุ๊ดติโกมญัสวาพะยากะพ้องเมิดาเอ้อล่ะโหเลลงไม่ออกมายะท้าเตตะเบ้ ไอ้ตะบี้ก็มญัสวาพะยากะตองเนี่ยจิตตานอนันตะงาพะยาเล็ดต่อเนี่ยตะบี้สักกะซั้นโซดออกมาเอ้อล่ะนี้รออนันตะก็มญัสวาพะยาเล็ดต่อเนี่ยอนาลิยะเนี่ยนะเมญีเลบาหลู่ได้ตะบี้จี้สักกะไล่ได้อาการจ้ะออกมามญัสวาพะยากะเดชฐานพี่รอไอ้ที่เจ้าญูมญาตะบี้ต่อจี้ก็ก้าวเงินก็หลွတ်ตินไล่ได้ดีตะบี้ต่อจี้ที่ก้าวเงินก็เปลี่ยนแต่ตั้วสิโซดอะยะตาเฉ็ดลิยินเนี่ยก็มญาเนี่ยตะบี้ก็ตะคาได้พะยาเดชฐานพี่ล
ကျောင်းတော်ကနေပြီးတော့ဒီတပိတ်ကြီးကိုစัจ္ကြဝဠာတိုက်အတွင်းကိုဒိဋ္ဌာနဲ့လွတ်လိုက်တာတန်ခါအပ္ပ80ကြည်နေတာပြီးတဲ့ခါကျတော့မှဘုရားရှင်ကိုရောမြတ်ကမိန်းတော်မူတယ်ခြေသားတို့ငါဘုရားဒိဋ္ဌာန်ပြီးတော့လွတ်လိုက်တဲ့အဲ့ဒီမြတ်တပိတ်ကိုယူနိုင်တဲ့ယဟန်ရှိရင်နောက်ကနေလိုက်ယူကြသည်လို့မိန်းတော်မူလိုက်တာတန်ခါအပ္ပ80တပါးမှတုတ်တုတ်မလုပ်တော့ဘူး ဖျားနာမှာတည်တုံးနေတဲ့သင်္ကာရောရှစ်ဆယ်တပါးမှာစပိတ်နောက်ကိုမလိုက်ကြအောင်အဲ့ဒီတော့မှမြတ်စွာဘုရားရှင်ကိုရောမြတ်ကအစိတယဟန်ကိုခေါ်ပြီးတော့ခြေသားအစိတငါဘုရားဒိဋ္ဌံပြီးတော့လွတ်လိုက်တယ်မြတ်တပိတ်ကြီးကစัจ္ကြဝဠာအနန္တကိုရောက်သွားပြီအဲ့ဒါခြေသားသွားပြီးတော့ယူခဲ့ပါလို့ဘုရားရှင်ကိုရောမြတ်ကမိန့်တော်မူတော့အဲ့ဒီအစိတယဟန်ဟာ မြတ်စွာဘုရားကိုရိုသေသွားရှ िख ိုးပြီးတော့ကောင်းကင်ကိုပြန်တက်သွားတာဘေးသားရဲ့ငါးမိနစ်မှကြာဘူးချက်ချင်းအဲ့ဒီတပိတ်ပြန်ရောက်လာတယ်လက်ထက်မှာပါလာတယ်မြတ်စွာဘုရားရှင်ကိုရောမြတ်လက်တော်တွေကိုမြတ်တပိတ်တော်ဆက်ကလူတန်းတော့မှအဇိတယဟန်ကိုဘေးအတန်ကလေးကစိတ်ဝင်စားလာတယ်ဟာဒီကိုတော့အညတရယဟန်တပန်းလို့အောင်းမိနေတာဒီကိုတော့ဟာ အဲ့တော့အဇိတယဟန်ကဘသူရဲ့သားတော်ဆိုရင်ခွေးတို့ပရိသတ်ရဲ့အဇာတတမင်းနဲ့ကင်စနဒေဝီတို့ရဲ့သားတော်တဲ့အဇာတတရဲ့သားတဲ့ဘသူရဲ့သားလဲပြိမိသာရမင်းကြီးရဲ့မြေးတော်ပဲဇိတယဟန်ကအဲ့ဒါအဇာတတဟာဖခင်ပြိမိသာရမင်းကြီးကိုတတ်ပြီးတဲ့နောက်မှာအဇာတတတန်ဝေကနေရပြီးတော့
งาจีญูยะเดพะย่ะเยอมวยสักขันโบโลอภิโกตัดพี่တော့ก้องตัวนองดาเดยาโลเมียสวาพะย่ะท่านโกตั้วโลตามัญญะพะละตุฏฐานีนาจาเดตะซองมุ้งลาบีนี่มาเอริกาสาพี่တော့เมียสวาพะย่ะโกจีญูไล่ดาไม่เปล่าเนี่ยดาใบแม้โลตุโกไดตาลนาโดเดวนโลไม่อยากผู้นี้โดตาลนาโดโกศีญหันโบวะเนี่ยวนแม้ซวยอมิตัดทาเดปู่โกไม่ผิดหาผู้เดอมิตัดทาเดปู่โกซวยตาลนาโดวนไม่ไปผู้ มัตตุการะกะปิตุการะกะอภิตัตถะเดปุคคโลไม่ผิดหาผู้เดมัตตุการะกะปิตุการะกะอรหันตาการะกะยะหันตาโกตัตถะเดปุคคโลส่วนเลยโกยิงก็อุเซงก็ลงว่าเวลุไม่ได้อุคก็ไม่ไปอูเมสวาพะยาเนาะแต่กะโลหิตุบาระกะเมสวาพะยาโกตุ้ยถั่วอ๋อเมสวาพะยาขันนาโกก็ตุ้ยถั่วอ๋อพะยาโกลุ่จั่นปูยิงเลยเวอะหลิปุคคโกสิญหันปุคคโกไม่ไปอูเมสวาพะยาตังฆะเบเตกะตังฆะรีอะตินคว่เดปุคคโลส่วนเลยเวติงฆะวะขอไม่ไปอูสุร อสัตตตะกะอภิโกตัตถะเดกัญญีชีโลตุเต็งก้าวุฉินต่อเลยเวอสัตตตะติปุญโญปิยตะเต็งก้าวุฉินไม่ยาชาบาบุแต่เจ้ามุโลงาจีญูยะเดพะยะงาตาธนาโรจีญูยะเดตานามาอมวยสักขันโพสุบิโรเอริตาโรอสิตะเมนะ 16เนี่ยตาอยวยมาพระองค์ปิยตาอีเอริโดเอริเต็งงาโกหลู่ได้ปวยมาญาสวาพระยาရှင်โกโรเมกะฉิตาโดเตมีด้วยโดกอรมีจีสวยเต็งงาหลู่ดาโกอสิตายะหันอลุทักขันโนงาเมนโนอสิตายะหันโกอเทนเตจาเดเออสิตายะหันฮาเต็งพ้องนี่เดนิเมเนตูเด ပြဖုံးနေတဲ့မိခဲနဲ့တူတယ်မြေမုတ်နေဖုံးနေတဲ့ဗရမယရဏနဲ့တူတယ်မြေကြီးထဲမှာမြုပ်နေတဲ့ရွှေအိုးနဲ့တူတယ်ပွင့်လူလူဘရုံမာကြားနဲ့တူတယ်ယူကံတို့တောင်းတဲ့နီးတဲ့နေလွန့်လင်းနဲ့တူတယ်ဖယားဖြစ်ဖို့ရာမျိုးစေ့နဲ့တူတယ်ပါရမီဖြည့်ပြီးတော့ဖယားအလောင်းဖြစ်တော်မူတယ်နောင်သောအခါမှာဗဒ္ဒကကဗာမှာ ပွင့်တော်မူမယ်နောက်ဆုံးဗုဒ္ဓအရိမတေယဖယားဖြစ်ပါတယ်လို့ဘဂဝါဘုန်းတော်ချောက်စုအောင်လံသူဖြစ်တော်မူသောဖယားရှင်ကိုရောမြတ်ကအဝါစာကရုဏာရှိသာမေတ္တာအဖြင့်မိန်ကြားတော်မူလိုက်ပါပေသတည်းချစ်သားတို့အဇိတာယဟန်ကတမ္မပုဂ္ဂိုလ်မဟုတ်ဘူးတဲ့ဟောဒီဗဒ္ဒကကဝါမှာနောက်ဆုံးပွင့်တော်မူမယ်အရိမတေယမြတ်စွာဘုရားအလောင်းပဲချစ်သားတို့ဒီလိုမြတ်စွာဘုရားကမိန်တော်မူတော့မှာတန်ဃာတော်တွေကစိတ
ဒီတော့မှာဘုန်းတော်ကြီးတော်မူသောမြတ်စွာဘုရားအဇိတယဟန်ရဲ့ဘဝစကြောင်းကိုရှင်မယအရိမတေယဘုရားဝင်ကိုရှင်မယတပည့်တော်တို့ကိုပြန်ဟောမယ်ဆိုရင်ပြန်ပြောပြမယ်ဆိုရင်တပည့်တော်တို့နာကြခြင်းမရမြတ်စွာဘုရားလို့ဘုရားရှင်ကိုတော့မြတ်ကိုလျှောက်တာတော့မှာဘုရားရှင်ကိုတော့မြတ်ကတင်ငန်းအမဖြစ်တဲ့မိတွေတော်ကိုတမိကြီးနဲ့တန်ခါပရိသတ်တွေကိုခြေသားတို့ခြေသမီးတို့ အစိတယဟန်ကလေအတိတ်ဘဝစီတော့ကဘဒုမမီသောစัจ္ကြမင်းကြီးဖြစ်ဘူးတဲ့ဘဒုမတဲ့စัจ္ကြမင်းကြီးနာမည်ကဘသူလဲလဲအေးဘဒုမလို့မိတဲ့စัจ္ကြမင်းကြီးဖြစ်စဉ်ကာလကပွင့်တော်မူတဲ့ဘုရားကသူ့မိတ္တာဘုရားဘုရားရဲ့ဘွယ်တော်ကသူ့မိတ္တာအဲ့ဒီသူ့မိတ္တာမြတ်စွာဘုရားရှင်ကိုတော်မြတ်ပွင့်တော်မူစဉ်ကာလ ဟောဒီအရိမတေယဘုရားအလောင်းဖြစ်တဲ့ဘဒုမာမိသောစัจ္ကြမင်းဟာသူမိတ္တာမြတ်စွာဘုရားကိုကြောင်းဆောက်လူတယ်ဘာလူလဲကြောင်းဆောက်လူတယ်သင်္ကန်းလူတယ်ဆီမီလူတယ်တဲ့ကြောင်းရဲ့သင်္ကန်းရဲ့ဆီမီရဲ့ကုသိုလ်၃မျိုးကုသိုလ်ဘယ်နှမျိုး၃မျိုးပါဘုရားအေးအဲ့ဒီတော့ကသူမိတ္တာမြတ်စွာဘုရားရှင်ကိုတော်မြတ်ပွင့်တော်မူစဉ်ကာလက
เมียตัวเมียก็เจ้าเนี่ยแหละปุจจาภูเรติงงานเนี่ยแหละปุจจาภูเรสิมีเนี่ยแหละทุ่นนี้พี่รอปุจจาภูเรไอ้นี่บัวกันนี่มันนี่โลเตปิยมะบาวีเมสุราสิมีนี้ตะบาผิดเปลี่ยนเนี่ยเมนี้นามะก็ปิยมะบาวีเด้ปิยมะบาวีเมผิดสินกาละก็เปเผยาป่วนนั้นเนี่ยจုံลงสุรตูเนี่ยภွယ်ดูมิตรยาพะยาเด้ มิตรยาพะยาเอริมิตรยาพะยาอะลองอ่ะเจ้ามาบาวีโลขอได้มินิผิดเตเอริเฉิงโนมาแล้วเวมิตรยาเมียซวาพะยาโกยรณมัตตัจจีโทพี่တော့มัณฑัตเนี่ยปูโซแก่ผู้เด้มัณฑัตจียรณมัตตัจจีโทพี่တော့เอริกะนี่ลุปินะปิสงสารตั้วละไล่ตาปริตติ โลกะตုံมามาพระญาติสุภวยเนี่ยมุขุฏฐะเมียสวาพระเด้บาพระเด้แหละมุขุฏฐะเมียสวาพระญาติโกรเมียปวนอมุยากาละปัปปะวนตะโลขอได้สัจจะมีนิผิดเปลี่ยนเลยเอ้ไอ้นี่โลมุขุฏฐะเมียสวาพระญาติปวนอมุยากาละปัปปะวนตะโลขอได้สัจจะมีนิผิดสินกาละกะเมสีไสนี่โกส่นเปบี้รอ သင်္ဃဝေဖူးတယ်တဲ့ရဟန်းရဲ့ဘွဲကယတနကတဲ့ရှင်ယတနကလို့အမည်နဲ့မြတ်စွာဘုရားသာနာတော်မှာဝင်လို့သင်္ဃဝေပါတယ်သင်္ဃဝေပြီးတော့အဲ့ဒီမှာဖယားစုကိုပန်းတယ်ဘာစုကိုပန်းဖယားစုပန်းတယ်ဘဝကဘုန်းကြီးတို့ပြေးတိုင်ပပဝန္တလို့ခေါ်တဲ့စัจ ဖယားစုပန်တဲ့ဖယားကမူဟုတ်တမြတ်စွာဘုရားကိုယ်တိုင်သင်္ကန်းဝင်ဝတ်တဲ့စัจ္ဇမင်းရဲ့စီတိနေကိုဆုံးပြီးတော့ယဟန်ဖြစ်လာတဲ့အခါကျတော့သူ့ရဲ့ဘွဲရာရှင်ယတနကလို့ခေါ်တယ်အဲ့ဒီရှင်ယတနကဆိုတဲ့ဘွဲနဲ့ယဟန်ဝင်ပြီးတော့အဲ့ဒီကစလို့ဖယားစုကိုဗံမှုတယ်16သင်္ချင်းနဲ့ကဘာတသိန်းက ဘုန်းကြီးတို့မြတ်စွာဘုရားကလေးတင်ခြင်းနဲ့ကဘာတသိန်းအခုပွင့်တော်မူသွားတဲ့ဂေါရမန်မြတ်စွာဘုရားကဘယ်နဲ့တင်ခြင်းကဘာတသိန်းဟောဘုန်းကြီးတို့အခုပွင့်တော်မူမယ်အရိမတေးရမြတ်စွာဘုရားရှင်ဂေါရမန်က16သင်္ချေကြာတယ်တဲ့ဘယ်လောက်ကြာလဲ16သင်္ချေနဲ့ကဘာတသိန်းတိတိကြာအောင်ပါရမီတွေအများကြီးဖြည့်ရတယ်ရှင်းရှင်းပြောမယ်ဆိုရင်ဘုန်းကြီးတို့ပြည်သားနားလည်အောင်ပြောမယ်ဆိုရင်အရိမတေးရမြ
เอ่อพระญาติบเนสุปารมีဖြစ်ကြရတော့ဆိုရင်တဏ္ဍကရာစတယ်26ခုနှစ်စုကုန်တော့ဘုရားရှင်တို့ရဲ့လက်ထက်ဒီမှာလည်းပဲပါရမီတွေဖြစ်ခြင်းရှိဘူးတော့မူပြီးတော့ဗျာဒိတ်ခံထားခဲ့တာဖြစ်လို့အညတရယဟန်တပါးလို့တော့မင်းတို့မထင်လိုက်နဲ့မချီမဲ့မြင်မလောက်ကြနဲ့လို့မင်းတို့မူတာအဲ့တော့မြတ်စွာဘုရားရှင်ကိုတော့မြတ်ကအဲ့ဒီလိုအဇိတယဟန်ရဲ့အကြောင်းကိုတန်ခါတော်တို့ကိုပြောပြတဲ့အခါကျတော့ อธิตารหังก็ไปโลภีตายไตกูวันตาบาเลยฮ่างะกูงางะอะคู่มาติดิจีนางาหาอริมเตยะพะยาลาวเมบัตตะกะบามาป่วนหนอมุเมพะยางาสู่แท้มานอกซ้องพะยาเบเอรี่โดมาอธิตายะหังก็ไปโลภีตาดิวันเหมี่ยววันตาซวาเนตุแลแท้มาอลูคันทาเดชวยเต็งงานโกกอรมีไทกอรมีมาปะตาปริกอรมีหลุดาเดชวยเต็งงานนี้โก မြတ်စွာဘုရားတရင်သုံးတဲ့ကန္နာကူကြီးကြောင်းတော်မှာမျက်နဲ့ကျက်အဖြစ်နဲ့ချိန်ဆွဲပြီးတော့လှူဒန်းတယ်တဲ့ဘုရားကပလင်မောင်မှာရွှေတင်ငန်းကြီးခြုံပြီးတော့ထိုင်းနေတာခေါင်းတော်ဘောကနေပြီးတော့မျက်နဲ့ကျက်ပုံသဏ္ဍာန်လှုပ်ပြီးတော့တခါနဲ့အဲ့ဒီမှာတက်လှူလာအပေါ်ကရွှေတင်ငန်းရောင်းရဲအောက်ကမြတ်စွာဘုရားဝတ်ထားတဲ့ရွှေတင်ငန်းရောင်းရဲဟာဘေးသာကြီးမြတ်စွာဘုရားရဲ့ရုပ်ရူပက
อสิตายะหังกะดิกานากูรีจ้องน้อมมาเมญเนเจเพชัยซวยหลุนั้นมีรอสุตองมาเดพระองค์อาจารย์หมู่ทอมเนี่ยสวาพะยาศีลพะยาโกตะบี้รอช่วยเตงงานนี้โกเมญเนเจอะเพชหลุหลุยาเดกุตุกันอะสวาบะกาจองตะบี้รอลิพะยาผิดเดอะคามา
ชวยปั้นไซงวยปั้นไซชวยงวยตันตาปะเลชวยปั้นไซนี่งวยปั้นไซนี่ชวยเนี่ยลุถ่าได้ปั้นไซนี่ไปดูไปดาอะคูเลียสิติยาวเนี่ยเนี่ยเลียสิปิสิยาวเนี่ยไซนี่มายางกงโนบ่ารู้ตัวจิบาล่ะมีปั้นไซนี่ดิมะหละบ่ล่ะบะเยไตอ้าตะชู่มีปั้นไซนี่ตัวต้องเลิ้งไปอ่ะเอริโลบ่ชวยเนี่ยลุถ่าได้ปั้นไซนี่ดิบะเดเมียเนี่ยลุถ่าได้ปั้นไซนี่ตันตาเนี่ยลุถ่าได้ปั้นไซนี่ အဲ့ဒီလိုရွှေငွေတန်တာပလဲများတို့ဖြင့်တန်တာဆင်းလည်းရတနာခုနှစ်ပါးနဲ့ပြည့်စုံတဲ့ဆက်နဲ့ယူသနာကျဲဝန်းနဲ့ဗိမာန်မျက်နှာကျဲကိုတပည့်တော်ဘုရားဖြစ်တဲ့အခါမှာအဲ့ဒီလိုရွှေပန်းဆိုင်ကြီးတွေနဲ့တန်တာဆင်းနာတဲ့ဗိမာန်မျက်နှာကျဲကြီးဟာတပည့်တော်သွားလေရမှာလိုက်ပါပါဇေတာများစွာဘုရားလိုပထနာဆုတော်ကို အကာဒီကောင်းစွာမဲ့သွေတောင်းယူတော်မူလိုက်ပါပေတည်းအဲ့ဒီသူ့ကိုတောင်းပြီးတော့အဇိတယဟန်ကသူ့နေရာသူပြန်ထိုင်သူ့နေရာသူပြန်ထိုင်တဲ့အခါကျတော့အဲ့ဒီမှာသာရိပုတ္တမဟာပညောဓမ္မဒေနာပတိ သာရိပုတ္တမဟာပညောဓမ္မဒေနာပတိဝိဟုလောကနာမနုကံပါယသထာရံပရိမုစတိအရှင်သာရိပုတ္တရာမထေရသူများဟာအဇိတယဟံဘယ်လိုဖျားဖြစ်မယ်ဆိုတာကိုသိခြင်းနေကြတဲ့ယဟံတော်တွေရဲ့စိတ်ကိုသိတာနဲ့မြတ်စွာဘုရားကိုဘုန်းတော်ကြည်တော်မူသောမြတ်စွာဘုရားရှင်မယတပည့်တော်တို့ကိုအဲ့ဒီ ရှင်မယားကိုမျက်နှာကျပန်းဆိုင်ကြီးလှူသွားတဲ့အစိတယဟန်ရဲ့အရိမတေယဗုဒ္ဓဝင်တရားကိုမြတ်စွာဘုရားထပ်ဆင်ပြီးတော့ဟောပြတော်မူပါဘုရားလိုအဝစာရွှေနေတော်ကြအောင်ကောင်းစွာမသွေလျောက်ထားလိုက်ပါပေတော့သတည်း အရိမတေယဗုဒ္ဓဝင်ကိုအစမှန်နေဆုံးပြန်လီဟောကြားဖို့လို့တောင်းပန်တာအရှင်သာရိပုတ္တရာဘုသူတောင်းပန်နာလဲရှင်သာရိပုတ္တရာမထေသူမြတ်တောင်းပန်တဲ့အခါကျတော့မှမြတ်စွာဘုရားရှင်ကိုတော့မြတ်ကခြေသားသာရိပုတ္တရာငါဖျားပရိနိဗ္ဗာန်စံပြီးလို့ကာလကြာတော့သာသနာတော့ဆုတ်ယုတ်လာပြီးတော့ငါတော်ပြည့်တဲ့အခါမှာသာသနာကွယ်လိမ့်မယ်တဲ့ သာသနာကွယ်တာကနေစတယ်ပြည်သားကြီးအဲ့ဒီအရိမတေယဗုဒ္ဓဝင်ကိုဘုရားဟောတဲ့နေရာမှာယခုဘုန်းကြီးတို့တွေ့နေတဲ့ဂေါတမမြတ်စွာဘုရားရှင်ကိုရောမြတ်သာသနာတော်ကြီးကွယ်လိမ့်မယ်တဲ့မြတ်စွာဘုရားပရိနိဗ္ဗာန်စံဃာနီးမှာသုဘတ္တပရပိုက်ကြီးကမြတ်စွာဘုရားကိုလာပြီးတော့လျှောက်လို့မြတ်စွာဘုရားဖြေခဲ့တဲ့မိဂွန်းတစ်ခုရှိတယ်မြတ်စွာဘုရားရှင်မယားရဲ့သာသနာဘလောက်ကြာကြာတည်ပါမလဲရှင်ဘ
ตะบีติยวุสันตุตะกะโรโกวินาตะตุนิเมโซยิงตัมมะก้าวตาวิหะนิยงติละตะมะริปัญญานิโกตังฆะเตหะก้าวตวาจินตุนิเมโซยิงตังฆะโรติกะติละไตขะนิโกมะเปาะอ๋องไถไตนิเมโซยิง ตมาริจิตเสนนี้ก็ไม่เปี่ยวอ๋องจิตตรงนี้มั้ยส่วนปัญญาเตียรี่ก็โจษาปวงเนี่ยอ่าทุ่งนี่มั้ยส่วนงาพญาจิตก็เหมือนเนี่ยตาธนาโรที่งาท้องมกติไหนเนี่ยอ๋อพญาก็ตาธนางาท้องมกติจริงๆเนี่ยตังฆาโรฤาติละก็อภิวาจิตญาตมาริก็จิตญาปัญญาเตียรี่ก็จิตตรงเนี่ย ตีละธรรมะนี่ปัญญาไตรคตมะก็จิตตรงนี้เนี่ยตังฆาฤาก็ตะกาธรรมะนี่ก็ปิสีนี่เนี่ยทอดบันนี่มั้ยสวนติงงาจ้องซีนี่ทอดบันนี่มั้ยเสียแบกก็เลยเตียนเนี่ยทอดท้ามั้ยตะกาแบกก็เลยปิสีนี่ทอดบันท้ามั้ยส่วนดีตาธนาโดจิเบลุหลุปี้တော့ปโยกแว่ปี่ยวไหนเนี่ยใช่มั้ยเด้เสียเนี่ยตะกาญีหินตาธนาดีมั้ย เสียเนี่ยตะกาญีหินบาดีมั้ยเสียเบิกก็ญีณีลูกญีเลยไม่อยากเสียเบิกก็เลยตีละตมะรีปัญญาไตรคตมาจิตในยုံเนี่ยไม่ปี้ผู้เลยตะกาเบิกก็เลยสวนเงินจ้องซีปิสิเลบ้านเนี่ยถอดเลยตะกาฤาเบิกก็โลเลได้ไม่ใช่เอา
สวัสดิ์เถิงกันจองสิ4บาทตัวปิสิรีเนี่ยบะลောက်เป็นท่องปั่นนี่ดอเลยเวตังฆาฤติลาฤเปญณีมีโกจิเตียฤมะกอมุตวาจินาตวาณีจินานี่ซาจินาซาลุชินาลุณีบิโซเปญยินเลยเวเสียเนี่ยตะกาญีเตลาตะกาเบกาตาวนจิบิเมโลเสียเบกาตาวนมะจิเปญมุโซยินเลยเวตาธนาป่วยตัวเม ดาโกพญาจินโกรมญาตากาธานากาธาอุโบอิญโญญาณิติตาไก้โกจุมิจွန်းไก้มิโตเรเสียเนตะกะเยเนจาเลตเวบิโลตาธนาปิฏวาจาเมซวยินตาธนาติอุเมเจ้าจอมโลพญาตาไลโซบาปิสิ4วาตะกะดาวอปิสิ4วาตะกะดาวขอพอญุญปะสยะดาวอ สยามเถกานภาเจียญสยามเถกานภาเจียญตาตนะล้วนจะอ่องเถกอสยามเถกานภาเจียญปิสิลีวะตะกะดาวอปิสิลีวะตะกะดาวขอพอญุญปะสยะดาวอขอพอญุญปะสยะดาวสยามเถกานภาเจียญ ตาตนะล้วนจะอ่องเถกอปิสิลีวะตะกะดาวอปิสิลีวะตะกะดาวขอพอญุญปะสยะดาวอขอพอญุญปะสยะดาวสยามเถกานภาเจียญสยามเถกานภาเจียญตาตนะล้วนจะอ่องเถกอ ปริยัติทาธนาโลขอได้สาเปเตนอัญญ์ปริปัตติโลขอได้กรรมฐานเตยาจุสาบัวเมอัธุชินเอดิโลโกตาวนิโกเจจะเมซอยิงตัมปังก้าวสวาวิหณียังจินตุมิโรณีไทจะเมซอยิงงาพยาจินโกรมญาจิยะตัตตมะ 3 ญาตาธนาตอจีหาสีดันเนอเนงาดาวมะเหมี่ยวมะกะสีจาสวาตีเล่มเมโล ભગવાબોનો 6 ສູອောင်းລັນທູພິດໍມຸດໍພະຍາຊິນກໍລະມຍະກັນອະວະສາງກະລຸນາຊິນທາເມດຕາອະພິເມ່ງຈາດໍມູໄລບາເວຕະດີປະລິນິບານສັງການນີ້ມາທຸບະຕະປະໄບຈີຊောက်ລຸມຍະສວາພະຍາກະຕາທະນາດໍຫາງາດໍມະກະດີຊິນຍິນ เสียกะแลเสียดาวนเจอองนี้จะตะกากะแลตะกาดาวนเจบิอองตาธนาดอจีโกฉีเหมี่ยวซอกๆทอดบันเมซอยินดีตาธนาดอจีกะตีดะหน่ายเดตีดะหน่ายเดลุญัสวาพะยากะไม่หนอมูซวาละเอ้อปุญญีโตดีตาธนาควยราเนปัดเตบิโดอนาคตวินจังมา ตาธนา5ดองเปี่ยงกวยเมะโลดิจังก็เราจะรู้เปล่าเด้ตาธนา5ดองเปี่ยงกวยเลยเมะเด้ตาธนาหาเบลูမျိုးกวยทัวเมรุโซยตาธนากวยนี้5นี้เด้นัมเบอร์1กปริยัติตาธนานัมเบอร์2กปฏิปัตติตาธนานัมเบอร์3กปฏิเวทตาธนา นัมเบอร์4กเล็งกตาธนานัมเบอร์5กธาตุตาธนาเด้ปุญญุปิยะจาปูณีดากปริยัติตาธนาปริปัตติตาธนาปริเวทตาธนาเดี๋ยวจาปูณีดาแล้วตาธนาณမျိုးปอลาเดปริยัติเล็งกตาธนาเนี่ยธาตุตาธนาဆိုပြီးတော့ เออปริยัติตาธนาเนี่ยปริปัตติตาธนาเนี่ยปริเวทตาธนาเนี่ยดีตาธนาတော့3อย่าง6 3 ท่องเนี่ยดูเด้ตะคู่ใช้เนี่ยอกุญใช้ทั้วย่อเด้ตะคู่เล้ยเนี่ยแล้วเป็นนอกท่องดิไอ้ล่ะเล้ทั้วย่อเด้ดิ3คู่ห่า6ตะเผยเว้เด้เออปุญญีโตปริยัติตาธนาควยเด้อจองโกเนเนลีเปียวเมปริยัติตาธนาเบลูนี้เนี่ยควยทั้วมะรุงโซโลชื่อเองเนี่ย
တိုင်းဒီအုတ်ချုပ်မင်းလို့တဲ့ပုဂ္ဂိုလ်တွေတိုင်းသူပြည်သားတွေတရားပြည့်ရင်တဲ့မင်းကလည်းမင်းချင်းတရားတွေပြည့်တယ်တိုင်းသူပြည်သားတွေကလည်းတိုင်းသူပြည်သားတွေလိုက်နာကျင့်သုံးရမယ်တရားတွေပြည့်သွားပြီဆိုလို့ရှိရင်တဲ့နံပါတ်1ဘာတွေဖြစ်လာမလို့ဆိုရင်မိုးလေဝသရာသီဥဒုတွေဖောက်လွဲဖောက်ပြန်ဖြစ်လိမ့်မယ်တဲ့ရာသီဥဒုတွေဖောက်လွဲဖောက်ပြန်ဖြစ်တဲ့အတွက်ကြောင့်မို့လို့ ญาติอุรุฤดิเผาแล้วเผาเปลี่ยนผิดแต่ด้วยเจ้าหมู่รู้ญาติอไล่ใส่ပြောရတဲ့ဒိဏမြပျက်စီးတယ်ဒိဏတွေပျက်စီးတဲ့အခါကျတော့ဘယ်လိုဖြစ်လဲဒါဓမ္မတွေကြက်လာတယ်စေဝါကြီးတွေကြားလာတဲ့အခါကျတော့ခါတိုင်းဆိုလို့ရှိရင်လေအလှူဒန်းတွေပေးပြောစီဒန်းတွေတညာညာနဲ့ဘုရားတော်ကြောင်းတဲ့ကုသိုလ်တွေဆက်သာသဘာတွေမှန်မှန်ရပဲတွေမှန်မှန်ရဒီလိုญาติอุรุမှန်ပြီးတော့ ကောက်ပဲတိဏနေထွက်တော့ကိုလဲစားကိုမိလေးတွေကိုသားလေးတွေလည်းရှင်ပြုဟေးဒီနေ့စဘာပေါ်ရင်ရှင်ပြုမယ်ပဲရောက်မေးရင်ရှင်ပြုမယ်ယဟန်ခံမယ်ဟဲ့အာပဲရောက်မေးလို့ရှင်ကြောင်းဆောင်မယ်ဟဲ့အစရှိဒီအဖြစ်ကိုတိဏံကိုချင့်ချိန်ပြီးတော့ဘယ်လောက်တိုင်းတာထွက်ရင်ဘယ်လောက်ရောက်ပြီးတော့ဝိဇ္ဇာသဘာခြံပြီးတော့ကျန္တာတွေကြောင်းဆောက်ပြည့်မယ်တရားတည်ပြည့်မယ်ရှင်ပြုပြည့်မယ်ယဟန်ခ
Peri matwe, sabari pye. Elo shila viro, tenne soin kaisamri, nenne kaisamri, donne kaisamri, leading an insane coronation, Elo zeta ji, the kind of mori, kongyene kaja so kong, jiri ji, and kaja so chi. Elo shila vi solo si, ene, kusabu, nine nine soro, tanga gole, matu nine yaro. Maluna no tanga ribega, la la va mayao. Punido. Yamatama e Tadanatama, she put it, she had the Kushibare, Tangari, Tobi Gantaraka, Saita Kajaro, Tangari Sabu Tabu, Mashi Kanama, Degala, Maluna, Madana in the Kajaro, Kurore di Bria di Tanaro, Palu, at the Sakayaro solution. Nani Jalusi, who Tet on Yama, Tavi, or Teddy who pipe body, Yisasama, Teddy who pipe body, Pipe Pulo, one Pulo, Nilegala Somasa. I don't know them, sir. Tabi Melo, Doti Yat had him, yes, of Yaya Sariu, Mabiang, Mabia, oh. Need any tangariga, you probably of Pianea, Kukelo, Saoshi, the move. Saotama, yet have you been in case I'm with you. Saotama, Maya, digging, Kipo. Chaute Ekararo, Pete Ekararo, Sakuboma, Matea, Kitoma, Tangariga, Hari Ponido, Bria di Sabio, no tema, Saunaya. No, that was another giant me, my jalo, my baby, disago, need I, a cow cup, a tata, zupayat. Eddie, my dobe, Gandaraga, side a chain at Jonoga, Tangari, Balati, on Doka Yoga, no solution, the Bria di Dadana, Guamaloa, on look. Sapiayara, come on, one of my Buddha, Hotesa, Saga, Yen, then a yoni, the daddy, Bible, my team, Eddie Bria di Sabirigo. Eddie Lutangaria, Mabiao Mabiao, Adessa Bido, Yetau Bido, Bible Matte Mido, Chupa Bido, Tay Dayla, now Banjaro, Dikurori, Piano Muduay, and Opshe, Bria di Dadana, Biao Dwaro, Makai, Pete, Ekara, Tenado, so Vido, Maera, Pedro, Boma, Yibido, Makere, Chaukte, Ekara, Tenado, so Vido, Chaukoma, Yibido, Makere, Eddie at the same Mila, Kajaro, Kai Saku, Yibi, Tenado, so Vido. Sagu Boma, Yima, Bido, Tenare, Kajada, who do the Gadamari, the Show Boguri, Pitika Domo, Lude, Pitika Domo, Lude, Sura, Erabe, Yahoo, Palido, Balido Digo, Sagurema, Jai Bido, Sao, Shi, Tolu Bade, Edisa, Oka, Pitika Domo, Made, Edisa, Otega, Shini, De, Sabaitiha, Shake, Sharo, Jimia, No Tema, Jubido, Saunara, I don't Edilo. The Gadamari Shava Lare Chema, Tangare Rego, Matunai Musui, Shikika, Sharoji, Shikika, Tangarega, Radiaga, they Kauna, Radiaga, they Cheta. Oh, do at that thing, they do believe in Yasuabia, Bria di Tanaro, Piazim Kamuke, so we do. A Tanego, Levi, Bria di Tanago, South Shout of Ugejare, a cookie Gororida. Tadana no buying so that, did I maybe die, Radiari, Jalare, Apio Lare.
ကိုကိုကိုတော်လေးဒါဆိုရင်တော့ဖြင့်ဟိုတရားတော်မတွေမှာမလူတော့ပဲနဲ့ဒီသာကျက်နေလေအလင်္ကားပဲဆိုပြီးတော့မကျက်ကြမပြညာမဆိုကြရင်ဒီပရိယတ်တိသာနာကွယ်သွားတာကြာပြီအဲ့တော့တို့တို့ဘုန်းကြီးတို့ဘုရားသားကိုဘုန်းကြီးနားလဲအောင်ပြောမယ်ပရိယတ်တိသာနာကွယ်တယ်ဆိုတာစာသင်တိုင်းတွေမှာပရိယတ်တိပို့ချနေတဲ့တန်ဃာတွေကိုတို့တရားတော်မတွေကအလေးခရုမပြုတ်ပဲနဲ့ ສັນເດງງານຈောင်းຊີປິສີເລວ່າສາອຸສາລະຫຼຸອັດດາກູມາຖောက်ປັ້ນແມ່ນດິລູເບ່ນຫນີລະແດ່ອຂາຈາດໍກໍດໍດີບາພິດຕົງສໍລະລັດລະບາມາຍາແດ່ອຂາຈາດໍກາຍມາຍາດໍຍາແດ່ນີ້ແດ່ໂຕຊາຈາເລີແມ່ແດ່ບິລູຊາຈາມາດົງສໍລະພຸ້ນຈີດໍເທລາວາດະຕາລະນາກະຫນີບິດໍມະຫາຍະນະຕານາເບກູກູ້ຕົວແດ່ມະຫາຍະນະຕານາສໍລະກະພຸ້ນຈີດໍປິຍະດັດເບດິນຮໍແມ່ໄດ້ດັດສິນລົງແມ່ຊີວາມັນດຽມັນ
ไอ้นี่โหลสาวยะลาจ้ะมั้ยสรุษิ่งไอ้นี้กูบังนี่โหลสาเปญเนี่ยอันใดอามนานะပြောရရင်တော့အဲ့ဒါတမအာစီဝနီးမဟုတ်ဘူးတဲ့တမအာစီဝနီးเนี่ยလာလာဘဝကိုရှာတာမဟုတ်ဘူးတဲ့မတရားသောနေဖြင့်ရှာတယ်လို့စာပေများဒီလိုသုံးတာရှိပါတယ်အဲ့တော့မြတ်စွာဘုရားရှင်ကိုတော့မြတ်ရဲ့သာသနာကွယ်ချောင်းထဲမှာလည်းလက်များအောင်ဖန် လာလာပါတယ်ရအောင်ဆောင်ရွက်မယ်ဆိုတာဘယ်လိုလုပ်လဲပြီးရင်ဆေးဝါမန္တရားဒီလိုနေနေနှလုံးသုံးလုံးပေးပြီးတော့ဒကာတော်မတွေလာအောင်ဘေဖုန်းကြီးကဘယ်လိုပေးတာမှန်းနဲ့အဲ့ဒီလိုတွေပေါ့လေဒါဟိုနေ့ရလည်းပြောပြီးပါပြီအဲ့တော့အဲ့လိုနေနေနဲ့ပရိယတ်ဒီလည်းအမထုတ်တော့ဘူးပရိပတ်ဒီကမ္မထံတရားလည်းမထိုင်ကြတော့ပဲနဲ့အဲ့ဒီလိုနေနေနဲ့ဒကာတော်မတွေ ထင်ကြည့်အောင်ဒကာရမတွေကိုယ်ွယ်စီကအောင်လို့လုံးလာပြီဆိုလို့ရှိရင်ပရိသတ်တွေပရိယတ်ဒီစာပေမသိတော့ဘဲနဲ့အဲ့ဒီလမ်းပဲကိုလိုက်သွားကြမယ်ဆိုရင်တဖြည်းဖြည်းနဲ့ပရိယတ်ဒီသာသနာကွယ်သွားပြီစာမသိကြတော့ဘူးတဲ့ပရိယတ်ဒီသာသနာကွယ်တယ်ဆိုတဲ့နေရာမှာလည်းပဲဘယ်ကနေစကွယ်မလို့ဆိုရင်ပဋ္ဌာန်းကျမ်းကစကွယ်မယ်ဘယ်ကျမ်းကစကွယ်မယ် ပထန်းကဖုန်းကြီးတို့စာအုပ်ကြီး၅အုပ်ရှိတယ်ပထန်းနဲ့ပတ်သက်ပြီးတော့ရေးထားတာစာအုပ်ကြီး၅အုပ်ရှိတယ်အဲ့ဒီပထန်းစာအုပ်ကြီး၅အုပ်ထဲကရှိတဲ့ပထန်းတွေကိုရွှေလန်းမရွတ်တော့ဘူးသင်လည်းမသင်တော့ဘူးအဲ့ဒီပထန်းစာအုပ်တွေကတဖြည်းဖြည်းနဲ့ခြားတွေကိုက်ပိုးတွေကိုက်ထုတ်ကြည့်တဲ့လူလည်းမရှိတော့ဘူးတဖြည်းဖြည်းနဲ့အဲ့ဒီပထန်းသာသနာတော်ကြီးစာပြီးတော့ကွယ်ပထန်းကနေပြီး
ပြီးတော့ကသုံးဖို့ရှိတယ်တုတ်တံကွယ်မယ်ဝိနည်းကွယ်မယ်ပြီးတော့ကသုံးဖို့ရှိတယ်တုတ်တံဝိနည်းအပြီးတမှာလို့ဆိုတဲ့အပြီးတမှာကအရင်ကွယ်မယ်ပြီးတမှာကွယ်ပြီးတော့တုတ်တံနေကွယ်မယ်တုတ်တံကျန်နေကွယ်ပြီးဝိနည်းကျန်နေကွယ်မယ်ဝိနည်းကျန်နေတဲ့အပေါ်ချလေးလာလိုက်စားတဲ့ပုဂ္ဂိုလ်တွေမရှိတော့ဘူးတဲ့ အဲ့တော့ပရိယတ်တိသာသနာကွယ်သွားပြီဆိုလို့ရှိရင်စာတ္တဗိဒ္ဓပုဂ္ဂိုလ်တွေမရှိတော့ဘူးတဲ့စာတ္တဗိဒ္ဓပုဂ္ဂိုလ်တွေမရှိဘူးဆိုရင်တရားမဟောနိုင်တရားမပြနိုင်တော့ဘူးတဲ့အဲ့တော့တရားဟောတရားပြမယ်လူတွေမရှိတော့ဘူးဆိုရင်ကျင့်ရမယ်တရားတွေကိုမသိတော့မကျင့်တော့ပฏิပတ်သာသနာကွယ်သွားပြီတို့တစ်ထောက်လဲတာနဲ့နောက်ထောက်ကလိုက်လဲလာတာ ပရိယတ်တိသာသနာမရှိတော့ဘူးဆိုရင်ပရိပတ်ဆိုတာလည်းပဲကွယ်ပြီအဲ့တော့ပရိယတ်နဲ့ပရိပတ်ကွယ်ဆိုမှတော့ပရိဝေဒါလို့ခေါ်တဲ့မက်ဖို့တွေလည်းပဲမရတော့ဘူးတဲ့အဲ့ဒီကြတော့ဗေဒတေသာသနာဝင်ထမ်းရှင်ရန်တွေအကျင့်ပရိပတ်သာသနာလည်းကွယ်ပြီလဲဆိုတော့ဘာအကျင့်မှမရှိတော့ဘူးတဲ့အိမ်ထောင်သားမွေ ကိုယ်ကြောင်းဝင်ထဲမှာကိုယ်လဲဆိုင်လို့ပဲဒီဆိုင်လို့လှုပ်ရှင်တာလို့အိမ်တောင်နေပြုကြလို့သာသမီတွေနဲ့နေကြလိမ့်မယ်တဲ့အဲ့ဒါပဲရောက်သွားပြီလို့ဆိုရင်ဘုန်းကြီးတို့မဟာယာနပဲကိုရောက်သွားလာဘုန်းကြီးတို့များစွာဖရာရဲ့သာသနာ၃ဆန်းအတိုင်းဘုန်းကြီးတို့မဟာယာနဆိုတာလည်းရှိတယ်ကိုယ်ကွယ်တာတော့ဗုဒ္ဓဖရာပုံကိုယ်ကွယ်တာပဲဒါပေမဲ့လို့အဝိဇ္ဇာအသွင်တွေပြောင်းသွားတယ် အဲ့ဒါကိုဘုန်းကြီးတို့ပြေတာပေါင်းတော်ကောင်းတို့အနိကဆုံးကြည့်ရင်ပြီးခဲ့တဲ့နှစ်ကဘုန်းကြီးတို့မြန်မာနိုင်ငံမှာဗုဒ္ဓဘာသာညီလာခံကြီးဆိုတာကဘာအေးစတ္ထဘာသာနာနိုင်ငံတော်ကြီးမှာဗုဒ္ဓဘာသာညီလာခံဆိုပြီးတော့အကျင့်ပါတာနိုင်ငံပေါင်းမြောက်များစွာကဗုဒ္ဓဘာသာ
Buddha Bada, Buddha Bada, Tirawada, Buddha Bada, Hinayana, Buddha Bada, Mahayana, Buddha Bada, Tugala, Miyaji Shida. Nenga Bao Miao Miyazwaga, Bada Ye Kong Zong Yide, Tete Khanama, Poyido Beda Chileta, Poyido Miyamaya Hando, Miyame Tete Tata Shida. Miyamaya Hando, Miyaga Tengali, Yonu, Yadang Lili, Kainu. Atachataja Mahayana, Hinayana, Duga, Jala, Poyi Jide, Osong Yide, Song, Poyi Jiga, Song, Bami Wede, Poyi Ga, Wei. ဒီလိုတွေကိုတို့လာလာနေကဘာဗုဒ္ဓဘာသာညီလာခံကြီးကိုဘုန်းကြီးတို့ကဘာအေးမှတက်လာတာသိသားပဲအဲ့ဒီမှာဒီပြည်ထဲပါနေတာဘုန်းကြီးတို့တပည့်အိုင်ဆရာတော်ကြီးရဲ့ဆရာအနိဒကံဆရာတော်အနိဒကံဆရာတော်ကြီးဂျပန်ကြွသွားတဲ့အခါကျတော့ဂျပန်လေသိပ်ပါဘုန်းကြီးတို့ကဘုန်းကြီးကလာကြိုတယ်တဲ့ဟီနာယနာဘုန်းကြီးမဟာယနာဘုန်းကြီးလာကြိုပြီးတော့ဂျပန်ဘုန်းကြီးတွေပေါ့လေအဲ့ဒါဂျပန်ကြောင်းရော
ไอ้นี่เนี่ยผิดนี่เนาะนี่ตะกั้นสรอจีก็ไม่ได้อ่ะโกลูโกเลยได้มาลาจอดงาตะงั้นเนี่ยบาเนี่ยอะคูบะโลเลยดิยောက်တော့โหบ้องมีดิไอ้นี่ดิเนี่ยผิดนี่บาล่ะนี่ตะกั้นสรอจีก็ไม่รู้ไอ้มหายานะพุ่นจีก็จะบ้องพุ่นจีก็ผิดเด้อู้หลุจ้าได้ตั้วได้ขาจ้ะတော့เลยหลุญาเมียนก็อ๋อเนียดาเว้รู้สรเด้อะนั้นเนี่ยปี้ได้ขาจ้ะတော့นี่ตะกั้นสรอจีก็ไม่เสร็จไปเด้ မျိုးသမီးတယောက်ခေါ်ပြီးတော့အာမျိုးသမီးကလည်းခလုံးတိလရှင်အဲ့ဒါဗာလဲဒါသမီးအဲ့ဒါငါသားကြည်လိုက်ရင်ဘုန်းကြီးကိုပေးမှာငါသမီးကြည်လိုက်ရင်တိလရှင်ကိုပေးမှာဒီလိုကိုအဲ့ဒါဘုန်းကြီးတို့ဒါများစွာဖျားကတော့ဘုန်းကြီးတို့ထေရဝါဒသာသနာမှာကတော့သာသနာကုံမဒါမျိုးတွေဖြစ်မယ်လို့ခေါ်ထားပေးမယ်လို့ဂျပန်တို့ဘာတို့မှာဘုန်းကြီးတို့ပြေးတာဒီမဟာယာနဘုန်းကြီးတွေကအဲ့ဒီလိုအိမ်တော်ပြုခြ
ऐडो टूरो जीने लोजी नाले आऊं बोला या ओ वहीं तो ठेरा वारा दादना माले बे ना बाई बोली देखा रोमारी बोले वधारे खाऊं मीरो यादी उरुरे पाऊं मीरो साथी यहाँ दाउसे यहाँ मिसीलो ठोका याऊं नीले छेमा तंगारो रोग ले मजी नहीं ना रोग सोये तंगारो रोग आले ओ दो माले मजी बेने बाजी वनी देखा बोले लाई ना दिया लो दिले तो मैं ना चीनी दिया मलो वो दुआ दुसा था नहीं यार दुआ दु निजे ने पोसान दाई ने में सो भी रो ऐला ऐ ना भी उजे ना भी उजे सो दे लोग ना कैसा देगो लो ला जाले में ने ऐ रो ती देंगा नी हाँ मलो फिर ला दले ऐ दाई देंगा हाँ खना खना पत्ते या खना खना जाने शोया पुगा ले दावन ची ले ऐ रो ती देंगा वो लेरे सो भी रो, शोटे सो भी रो, दिदेंगा वो छोमा बिदें, ऐ छोमा बिदें, छेले मार दिदेंगा ने का, लड़ान लाव ला मालाव, देंगा जाले वो कजीले ने काई भी रो, लेबे ने मार चिरा में, नारे मार पाना में, लगा वो मार चिरा में, ऐ छेंटी आऊंगो लेंगा दादना मकोई देवूरे, देंगा चीजी रो प्यादा भी, देंगा देली दे जाने दे लेते मा ना रे मा तू क्या हुए देवो का हुए था मैं देंगा जाली रिशिनी ओमे ऐ छे मा राव मा बेदा ये ऐ छे मा राव मा तंगा दाढ़े मा लो तंगा खोगो ये मा मिरो लु ओमे सोयें चोपे नहीं दे रे तंगा खोगो आयों बियुरे पागोगो आयों बियु ए पोगो को जी इंगारो चिन्हों दिया ढकवा मामा सिरो ए नाउबियू रे दामुए रे चाऊ मा बक्के डीने खलीरी ने सुन्या बोए ने भोजी का खलीर थे बक्के तो है दिलो लोगे छेमियों को यावले मेरे दादना कोई रे खा जारो तबे मेलो नारे माले बेने माले का वो थे मा देंगा जाली सिनी दीरे ए ऐ देंगा जाले बे भे नामा प्योजालो प्योजा मामदीरो भूसोये भे याउत्वा मामदीरो भूसोये लेंगा दादना कोई द्वावी बादादना लेंगा सोडा अतुएं पिए मुप्योरा यहाँ अतुएं तामने अतुएं प्योद्वावी ने ऐरा लेंगा दादना कोई द्वावी नाउ दादना कोई मागा ढाडू दादना बादादना दादू दादना कोई रागा तो पुनी रूप यासिंग करो मिया तो दोस्त ने जा सीज़न काला का पीठा दे रहे सानोरी
ญาติสวาพยาปรินิพพานสัมมิยะนอกมาโธนาปุญนาจีโหกุฏินายูมาเวราฎัตโตริฎัตโตริพยาเยฎัตโตริหาสีดีดีเตท้าจาละตะคาเรอัตตกะมินีโลพยาฎัตโตไรเทกะยะเดฎัตโตริเนสีดีดีเตจะสันโตริสีดีดีเตจะบุญญีโลกุชวยโกงโลชิมอโรโลไตทิโยโลพยาเยสันโตริทัปปนาภิโรเตท้าเนสีดีพยา ไอ้ดิสีดิพญาฤาโกแล้วเวปโยจะเปสีสการมฤาก็แล้วไม่ตั้วจ๋าดอกกูอ่ะกูสาวนีเราไม่แน่สรพญาผู้แล้วไม่ตั้วနိုင်ดอกกูพญาชุเซงก็แล้วตั้วไม่กันနိုင်ดอกกูพญาฉิมีปั้นแล้วไม่ปูโซနိုင်ดอกกูไอ้ดิโลเมียสวาพญาเยฎัตโตฤาสันโตฤาเนี่ยตีทากูกวยอัตเตสีดีฤาโกตั้วပြီးတော့สีมีฤาตะခွဲซ้นฤาตะပွဲติตีฤาตะလုံးเดิมมา ลาหยอกပြီးတော့ปูโซได้ดูฤาไม่ชี้จาดอผู้สุโลชี้ยินเนี่ยไอ้ดัตโตฤาสันโตฤาอันโตฤาหาเอตัตติก้องเกยังกันนี่อกုံลงทัปปนาไดฤาโกผ่องถั่วပြီးတော့ก้องเกยังกันนี่เปลี่ยนပြီးတော့โพธิปิญญีมาตั้วสู่มั้ยเด้เบปิญญีมาตั้วสู่มั้ย เอ้บอดีปัญญีมาเมษวาเปียนป่วนหมู่เด้บอดีปัญญีมาลุปรีนัปปีนกาปีกะลงปีเด้มาชื่อนี่เด้ฎัตโตฤาโกลงจั่วดอกมูลาพี่ดอกยะกุอินเดียไนงันกะยาเดตะมาบอดีปัญญีมาลายอกสุบုံพี่ดอกพะยาศีกอรเมียฎัตโตเทยะชีตะเกตโตยุบုံดอกจีพันเซนปะเมตะโกปยาธิหาโกแลปะเลยเมสันโนกะสันโนเนียเปลี่ยนตะตั้วดอกกะตั้วดอกเนียเปลี่ยนตะอกုံลงปะยะตะฤาตุกะเลเบมามะมะจั่นเด้ตั้วดอกฤาสวดอกฤาอะกุติยุบีมาชื่อนี่เด้บ่งี้ดอกยะมานังงงสวดอ
ตุเนยตุเปลี่ยนตัดโหลบุทธะเยยกว่าတော့အသွင်းကိုဖန်ဆင်းပြလို့တဘောပြန်ဒီဟာပြမယ်တဲ့ဆက်ကြဝလာတိုက်တတောင်းမှာရှိနေတဲ့နတ်ဒီမြမတွေကဗောဓိပင်ကြီးအောက်မှာစုဝေးပြီးတော့ဗောဓိပင်ကြီးအောက်မှာစုဝေးပြီးတော့နတ်တတိလောကဝတ္တဘောနတ်တတိလောကဝတ္တဘောဘို့အောချင်းတို့ นัตติโลกโลกาจีเป็ดสีบีโลกาจีอหมองพ้องทวาบีโลนัตติเปมมาดีกาเปตัตติไอ้บอดิเปญีออกมาอรันติก้องทวามะตวยโกจ้วยล้วยณีจะลีกุมีตะกาลูตาเยโลไอ้เฉยมาพ่อยโลเปตัตติเตี่ยวมามะสิรอ นัตติเปมมาดีจีเวสุโยมีတော့บอดิเปญีมาโลกาจีเป็ดสีบีโลกาจีอหมองพ้องทวาบีโลนัตติเปมมาดีกาเตี่ยวเนี่ยเตี่ยวเล็ดตูเปียวสุบีတော့โหจ้วยเลยมั้ยไอ้นี่นิมิตาผันเส้นหน้าเนี่ยพญาหายองจีတော့6ป้าหล่นมั้ยเนี่ยบอดิเปญีออกมายองจีတော့6ป้าหล่นพี่တော့เบโกตั้วมาตรงสุโลชิงไอ้นี่ยกป้าတော့จีอ่ะกันตามารณะตองโกจั่วตั้วมั้ยเป็ดตองโกจั่วตั้วมั้ยแล เอ้บริเวณนี้ออกกันนี่พี่รอไอ้จุบ้าดอจี้อ่ะตะคาตะก้องเงินยันนี่พี่รอนี่กานามรณะตองโหจั่วตั้วมั้ยฮะพุทธโกสะนิมิตายกบ้าดอจี้กานามรณะตองโหจั่วตั้วพี่ไล่จาซุไล่จาซุเสร็จจาวะลันป้องไตตะตองกะนัตติเปมมาดีหาไอ้นี่ยกบ้าดอจี้นอกกะนี่พี่รอนัตเปมมาดีอาโลหะไล่ตั้วจาดา ขอยောက်တော့กานามรณะตองยောက်တော့มินสุตกะนัปปะมินีมาไอ้นี่นิมิตายกบ้าดอจี้หาปิตัตติณัปปะมาฤโกเตยหอมเเกระดิตะไต้จွတ်ตั้นဝင်เเกระดิบะลောက်เเละกระดิตะไต้จွတ်ตั้นဝင်เเกระเอ้อราโกพ่อยโลปิตาบองตรอกาวโนจาวูณีดายองดอเปลี่ยนป่วยเเละป่วยเเละ เอ้พระยายะยองจีรอดิอกลงเอริมาสุเวบิรอกานามรณะตองดอจีโกเปลี่ยนตวาดากานามรณะตองเมสุตกะนัปปะมินีออกมานิมิตายกบ้าดอจีหานัตติเปมมาดีโกเตยหอมเเลูตาเตยออกมามะบาวูเเ
အဲ့ဒီအချိန်မှာဘုန်းကြီးတို့နတ်ဖြစ်နေရင်လည်းကောင်းမယ်ညီမဖြစ်နေရင်လည်းကောင်းမယ်ဘာဖြစ်လို့တော့ဆိုတော့ဒီဖရာကိုစားနေမိတာရုပ်ပါတော်ကြီးကိုဖုတွေ့ရမယ်တရားနာရမယ်ဒါကဈာကာလသာသနာဓာတုသာသနာကွယ်ကံဤကာလမှာဒီတစ်ချက်အခွင့်ကောင်းရှိတယ်ဟုတ်လားဘုရားသားကြီးအဲဒီတစ်ချက်လေးအခွင့်ကောင်းရှိတယ်တရားမလို့ဘုန်းကြီးတို့တရားချက်ခင်စေကောင်းဝင်နေသူတော်စင်တွေဟိုးတို့လူဘဝမနေလို့သေး
ကိုနေရာလေးကိုတတ်မှန်ထားနော်ငါပဲသွားဘမသွားနေရမယ်ငါနေရာဘမလဲဒီဘဝကမနေလို့တည်ငါပဲဟိုသွားမလဲနတ်ဘီကိုရောက်သွားရင်တော့ဖြင့်နတ်တတန်းကတော့အလုံးရှည်တယ်ဘောဘေးတိုက်ရေးဒါကြောင့်ဘုန်းကြီးတို့ဟောဖို့ပါတယ်ပိရိယဘဗဒထေရဘာရန်တရားတောင်းပီလာဆောရောကြီးအကြောင်းဟာတောင်းပီလာဆောရောကြီးတို့ဒါကြောင့်ရုပ်ကုသူဘဝကိုဆူတောင်းတာကိုတောင်းပီလာဆောရောကြီးကငါမနေလို့တည်တဲ့အလုံးအလုံးတတ်တန်းရှိတဲ့ယုဂသုနမင်းကြီးငါဖြစ်ချင်တယ်တတ်တန်းရှိတဲ့ယုဂသုနမင်းကြီးအဲ့ဒီမှာနေမိတာယုတ်ပွားဖန်ဆင်းတာကြီးဖူးတွေးရပြီးတော့အဲ့ဒီမှာတရားတွေဟောမယ်တရားတွေနာမယ်နတ်ပြမှာကလေးပေါင်းတသိန်းကျွတ်တောင်းဝင်ကြလိမ့်မယ်တရားပွဲလည်းပြီးလည်းပြီးတော့ဘေးသတ်တယ် နေမိတာရုပ်ပွားတော်ကြီးကဘသူမှမီးမရှိုးရပဲနဲ့သူ့ဟာသူမီးတွေလောင်ပြီးတော့စာလိုပြောတော့တေဇောဓာတ်လောင်နေမီးတွေလောင်ပြီးတော့ဗာမမကျန်တော့ပဲနဲ့အကုန်လုံးခြုံငင်းသွားတဲ့ပွဲကိုဓာတုပရိနိဗ္ဗာန်စံတဲ့ပွဲဗာပရိနိဗ္ဗာန်စံတဲ့ပွဲအေးအဲ့ဒါကိုဓာတုသာသနာကွယ်တဲ့နေတဲ့ သာသနာ၅မျိုးကွယ်သွားပြီသာသနာဘယ်နှမျိုးပရိယတိသာသနာကွယ်ပရိပတ်တိသာသနာကွယ်ပရိဝေဒသာသနာကွယ်လိင်္ဂသာသနာကွယ်ဓာတုသာသနာကွယ်လိင်္ဂသာသနာကွယ်တဲ့ကဘုန်းကြီးရဟန္တာကသာမဏေဆိုတာဘယ်လိုမှမဖူးတွေ့နိုင်တော့ဘူးအေးဒါကြောင့်မို့လို့ချက်သားသာရိဗုဒ္ဓရာဘုရားရှင်ကိုရောမြတ်ကချက်သားသာရိဗုဒ္ဓရာသာသနာ၅မျိုးလုံးကွယ်သွားပြီဆိုရင် လောကကြီးမှာကောင်းတာမကောင်းတာခွဲခြားပြတာညွန်ပြဆုံးမမဲ့ပုဂ္ဂိုလ်တွေလည်းမရှိတော့ဘူးဒါကြောင့်မို့လို့ဘုန်းကြီးတို့မာကန္တကိုဆိုတော့ဘုရားကြီးရေးခဲ့တာဘုရားရှင်တော်မပွင့်ပေါ်ကလူတော်အများစိတ်ကောင်းထားလဲဤကားကုသိုလ်အကုသိုလ်နဲ့ထိုးထိုးဘုံဘဝမတိရမြလားအပြစ်တွေအဲ့ဒါလေးဆိုကြည့်ဘုရားရှင်တော် မပွင့်ဘောကလူတော်အများသိကောင်းထားလေဤကားကုသိုလ်အာကုသိုလ်နဲ့ထိုးထိုးဘုံဘဝမတိယမြလားအပြည့်တွေဘုရားရှင်တော်မပွင့်ဘောက လူတော်အများသိကောင်းထားလေဤကားကုသိုလ်အာကုသိုလ်နဲ့ထိုးထိုးဘုံဘဝမတိယမြလားအပြည့်တွေအေးအဲ့ဒီတော့ကုသိုလ်မှာအာကုသိုလ်မှာမတိတော်ဘူးတဲ့မတိတော့အဲ့ဒီခေလူသားတွေသူတို့မလုံရဲတဲ့အလုံးဆိုတာဘာမှမရှိတော့ဘူးတဲ့ ဒုဇယိုက်တရား၁၀ပါးလုံးထွန်းကားသွားပြီဒုဇယိုက်တရားဘယ်နှပါး၁ပါးအေးသူတသသူပစီကိုသူသားမယဆောကကာယကံ၃ပါးမုသာဝါဒပြိတုနာဝါသပုသာဝါသသမ္မာပလဘာလိမ်မဲ့ဆဲမဲ့ဆိုမဲ့တိုင်းထွန်းမဲ့စကားကြာညာဌာနနေပြောမဲ့အနှစ်သာရမရှိတဲ့စကားတွေပြောမဲ့အဲ့ဒါဝစီကံ၄ပါးဝစီကံဘယ်နှပါး၄ပါးကာယကံ၃ပါးဝစီကံ၄ပါး နောက်တကဘိသအဘိသပြပါတာမိစ္ဆာဒိဋ္ဌိတဲ့မနောကံ၃ပါးမနောကံဘယ်နှပါး၃ပါးအေးပေါင်းရင်၁၀ပါးဘိသတွေအဲ့ဒီဒုတိယတရား၁၀ပါးလုံးထွန်းကားပြီဒုတိယတရားတွေဒုတိယလုပ်ငန်းတွေသူတို့လုံလဲလုံလာကြတော့ဘိသတွေဘာဖြစ်လာကြမလဲဆိုရင်စိတ်ကြံကိုယ်ကြံရုပ်တွေကြံလာမယ် ေသံအာယုနာပေပရိဟာယမာနနဝေနပိပရိဟာယမာနနံတဲ့စိတ်ကြမ်းမှာတော့ယုတ်လဲကြမ်းကုန်တော့တာပဲကိုကြမ်းမှာတော့ယုတ်လဲကြမ်းကုန်တော့တာပဲ
ใส่ย่อกูย่อจ้ามาတော့နှုတ်လဲจ้านလာကြတယ်အဲ့ဒီလိုရုပ်จ้านစိတ်จ้านကိုจ้านတပည့်တို့ပြေးတာအဲ့ဒီခက်ကိုမပြောပါနဲ့ဟုတ်ဘူးဘုန်းကြီးတို့ခက်ကိုပဲကြည့်လိုက်ဒေါသကြီးတဲ့ပုဂ္ဂိုလ်စိတ်จ้านတဲ့ပုဂ္ဂိုလ်ရေရုပ်ခါကြည့်တာရုပ်လဲจ้านလာပဲဒေါသဖြစ်နေတဲ့ပုဂ္ဂိုလ်ရေမျက်နှာမျက်နှာထားကြီးတင်းပြီးတော့ခါမျက်ထောက်ကြီးနေပြီးတော့ ရုပ်ကျမ်းလာဘလောက်ငိုတဲ့ကနုညာသိမ်မွေးတဲ့ရုပ်ပဲဖြစ်ဖြစ်ဒေါသဖြစ်လာပြီဆိုလို့ရှိရင်တော့အဲ့ဒီမျက်နှာကြီးကနေရဲပြီးတော့တခါလဲရုပ်ကကျမ်းသွားတာပဲဟိုခစ်ကမပြောနဲ့ဘူးအခုသာသနာမကုန်သေးဘူးသာသနာမကွယ်သေးဘူးသာသနာလည်းထောက်900နဲ့ငါးဆယ်ပဲရှိနေသေးတယ်သာသနာတဝက်ကျိုးနေတဲ့အချိန်မှာတော့ဟုတ်ကြည့်တော့ဘလောက်လှတဲ့အမျိုးသမီးပဲဖြစ်ဖြစ်ဘလောက်လှတဲ့အမျိုးသ
ตะจอมบะโลสิทธิ์จั้นลาเยยกจั้นลาเมเตตันอายุนาปิปริหายามานังวนณีนาปิปริหายามานังยุคติจั้นสิทธิ์จั้นลาတော့ဘာတွေဆုပ်ယုတ်လာမလို့ဆိုရင်อายุนาปิอัตตติဆုပ်လာမယ်อัตตติဆုပ်တယ်ဆိုอัตตตุတွေတဲ့အဲ့ဒီခေတ်ကြတော့อัตตตุပြီအဲ့တော့လူတွေရဲ့တတ်တန်းဟာဘယ်လိုပြေးတာရဲ့ကဘုန်းကြီးကြော်ပြောလိုက်တော့မေ လူတွေရဲ့တတ်တန်းဟာလေဘယ်လောက်ထိအောင်ကိုတတ်တေဆုပ်ယုတ်သွားမလို့ဆိုလို့ရှိရင်တဲ့ဟောစက္ကဝုဒ္ဓိသုတ္တမပြထားတာရှိပါတယ်ဘဝေတ္တိကောဘိခဝေတောဘဝေတ္တိကောဘိခဝေတောယံဣမေတံမနုဿာနံတတဝတ္တယုဂဗုဒ္ဓံဘဝေတ္တိတတဝတ္တယုဂေတုဘိခဝေမနုဿေတုပိစ္ဆဝုဒ္ဓိကာကုမာရီကာအလံပတေယံဘဝေတ္တိ ဘေကဝေယံတို့များအိုရှင်သားတို့အိမေတံမနုဿာနံအဲ့ဒီလူတို့ရဲ့ဒါတာဝတ္တယုကဆယ်နှစ်အသက်ရှိကုန်သောတတန်းတွေကဘယ်လောက်ထိဆုတ်သွားမလို့ဆိုရင်တဲ့သူခွန်ကြီးတို့ဆုတ်လာတဲ့တတန်းကိုကြည့်မြတ်စွာဘုရားပွင့်တော်မူတာဘယ်လိုပြေးတဲ့ရာဓာမှာပွင့်တာဘုရားဘယ်လောက်ဓာမှာပွင့်လဲဘုရားရာဓာမှာပွင့်တာအခုဘုရားပရိနိဗ္ဗာန်ဆံသွားတာနှစ်ပေါင်း2500ရာအနှစ် 1000ကိုတနှစ်ဆုတ်တယ်အနှစ်1000ကိုတနှစ်ဆုတ်တယ်ဆိုတော့နှစ်ပေါင်း2500ဆိုတော့25နှစ်ဆုတ်သွားတာဘယ်လောက်ဆုတ်သွားလဲအဲ့တော့တရားတွေက25နှုတ်တော့ဘယ်လောက်ကျန်လဲဟောဘုန်းကြီးတို့နေတာ85နှစ်တန်း85နှစ်တန်းကနေအနှစ်1000ပြည့်လို့ရှိရင်ဆုတ်အောင်မဲ့တနှစ်အဲ့လိုနဲ့ဆုတ်သွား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 တာ85နှစ်တန်းကနေ80နှစ်တန်း85နှစ်တန်းကနေပြီးတော့ဆုတ်သွား87နှစ် 86ကိုဆောက်ဆက်ကိုဆောက်တော့ရှားပြီမရှိတော့ဘူး86ကနေဆုံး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 သွားတာ90 90ကနေဆုံးအသက်အစိတ်အသက်စိတ်ကနေဆုံးအသက်20အသက်20ဆိုရင်ဘုန်းကြီးဖွားကြီးဖြစ်ပြီတဲ့အဲ့ဒီအသက်20ကနေဆုံးသွားတာဘယ်လောက်ထိလို့10နှစ်တန်းတယ်ဘယ်လောက်တယ်လဲဘေးတိုင်းဘေကဝေယံတို့များဦးရှင်သားတို့အိမေတံမနုဿာနံအဲ့ဒီ10နှစ်တန်းလူတို့ရဲ့ ဒါတာဝတ္တယုဂဆယ်နှစ်အသက်ရှိကုန်သောပုဒ္ဒါသာသမီတို့သည်ယံယသမိန်ကာလေအကျင်ကာလနိုင်ဘဝေတ္တံဒီဖြစ်ကုန်လတံဘေခွေယံတို့များအိုရှင်သားတို့ဒါတာဝတ္တယုဂေသူဆယ်နှစ်တန်းကိုရောက်ကုန်သောမနုဿေသူလူတို့သည်ပင်စဝတိကာ၅နှစ်ရှိကုန်သောကုမာရီကသထိုသမီးတို့သည်အလံပတေယံယောက်ျားပေးသားခြင်းကသင်ကုန်သည်ဘဝေတ္တံဒီဖြစ်ကြပေလိမ့်မယ်လို့ ဘဂဝါဘုံတော်၆ဆူအောင်လံသူဖြစ်တော်မူသောဘုရားရှင်ကိုရောမြတ်ကအဝါစာကရုဏာရှိတာမေတ္တာအားဖြင့်မိန်ကြားတော်မူလိုက်ပါပေသတည်း၅နှစ်တန်း၅နှစ်သမီးအိမ်တော်ပြုကြလိမ့်မယ်ဇနေတန်းကတိတ်ကြောက်เสียကောင်းတယ်ပြေးတတ်ရဲ့ဘုရားပြေးတတ်အမြင်တော့မြင်ကြည့်တာရှင်ဘုရား၅နှစ်သမီး၅နှစ်သား ဘယ်လိုလုပ်ပြီးတော့အိမ်တော်ပြုတ်မှလဲအခု9နှစ်ကလေးတွေတပည့်တော်တို့ဒီကလေးနဲ့သွားမနိုင်နဲ့ဘေးတိုက်ဟိုဆယ်နှစ်တန်းကြာတော့အဲ့ဒီလိုမဟုတ်တော့ဘူးအဲ့ဒီဆယ်နှစ်တန်းကိုမပြောပါနဲ့အခု9ဆယ်နဲ့9နှစ်တန်းမှာတော့မှကလေးတွေအတိညာတိတ်ကိုထက်လွန်အားကြီးတယ်ကလေးတွေရဲ့အတိညာတိတ်ကိုရှေ့ရောက်လွန်အားကြီးတယ်တချို့ကလေးတွေဟာဘုန်းကြီးတို့တရားကြီးတွေတို့မကြီးတွေငငယ်ကအတိညာနဲ့
ပြီးတော့ဒီလိုမျိုးပဲပတ်သက်ရင်သူတို့ကကိုယ့်ထက်ကိုယ်တားတဲ့ခါရှိနေကြတယ်အဲ့တော့
ญาติว่าพระยาฮอดาเกิดาเบยตาเนี่ยพระรู้มีตัวมาเอกวัสสนะตะคนนี้တော့สกาပဲပြောมาสกานครบรมมาไม่ပြောဘူးだจองงานเนี่ยตะมีงานเนี่ยตาอยวยมาไอ้หนองปุจาเลยเมเรอะแต่อจีตรงอ่ะ6เนี่ยเบ้เด้เอริขาจ้ะเยเบยตาเตยบาผิดล่ะไม่รู้สโลษิงกัจจีตรงมาปอเลยเมกัจจีบะนะบาพ่อยรู้เบยตาจ้าบุเลยเมกัดตรงบาอย่าผิดชิปบาอย่าหนูမျိုးงาบาจ้าบุล่ะ ဒါမင်းကတ်ဆိုတာပါလေတဲ့ဘုန်းကြီးတို့ဒါလေးကိုစည်းစေးအောင်ကတ်ကြည့်တုံးပါတဲ့ကတ်ဆိုတာပျက်စီးခြင်းကိုကတ်လို့ခေါ်တယ်တတ္တဝါတွေပျက်စီးခြင်းသုံးပါးနဲ့ပျက်စီးပြီးတေကြကြတာကိုကတ်ဆိုင်တယ်တဲ့ဘာဆိုင်တယ်တဲ့လဲဒါမင်းကတ်ဆိုင်တယ်ဆိုတာဘယ်လိုဟာမျိုးလဲနမတ္တိအငါဘေးဆိုင်ရောက်လာခြင်းအဲ့ဒါကိုဒုဗ္ဗိကံတရကနောက်တကနမတ္တိတထံတရက ဒီတဲ့ယောဂဆန်းနဲ့အခုဘုန်းကြီးတို့85နှစ်တန်းနေကိုယောဂဆန်းတွေကဘုရားဟောပါဠိတော်ကိုထောက်ခံနေတယ်လက်နဲ့ဆန်းနေလည်းပဲအခုထောက်ခံနေပြီဘုံလေးတွေတေးသေးလေးတွေနဲ့ပေါက်လိုက်ရင်မြည်လိုက်ရင်အကျယ်ကြီးဘာမှမရှိတဲ့ဘောပင်လေးလောက်ရှိတဲ့ထိတ်ကိုင်းဘုံတော်ဘုံကလည်းပဲလူတွေမြောက်များစွာကိုတေကြီးပျက်စီးနိုင်ပါတယ်အဲ့ဒါတွေကလက်နဲ့ဆန်းနေပေါ်လာတာဘာတွေပေါ်လာတာလဲ လက်နဲ့ဆန်းနေပေါ်လာတာကိုတတ္တန္တရကတ်လို့ခေါ်ပါတယ်ယောဂဆန်းနေပေါ်လာတာကိုတော့ရောဂန္တရကတဲ့ကတ်ကြီးသုံးပါကတ်ကြီးဘယ်နှပါလဲကဲယောဂဆန်းနေပေါ်လာတဲ့အခုလက်တွေ့တွေကိုဘုန်းကြီးတို့ပြင်သားပေါင်းတော်ကောင်းတို့အာကြက်သားမစားရဘူးကြက်ဥမစားရဘူးဘာဖြစ်လို့လဲကြက်ငှက်တုပ်ကွေးယောဂါတဲ့ယောဂဆန်းပေါ်လာပြန်ဩအခုအသက်ရောင်အသက်ဝါဘီပိုးတဲ့ အကင်စာယောဂတဲ့အိုင်ဒီအက်ယောဂတဲ့အိုးမင်းတို့မင်းကြီးတို့ခေတ်တုန်းကသီဝမင်းတို့ခေတ်တုန်းကမေ့ကြည့်သားမလားအိုင်ဒီအက်ယောဂကြားဘူးလားဆိုသီဝမင်းကြီးကပြောမှာပေါ့ဗာဗာယောဂလဲသိဘူးတို့ဟောဗာကြာလေးတို့လည်းမြန်မာနိုင်ငံမှာဒီယောဂဇိုးကြီးတွေဝင်လာတာအိုင်ဒီအက်ယောဂတို့အသက်ရောင်သဝဘီပိုးတို့အခုဗာလဲကြက်ငှက်တုပ်ကွေးယောဂတဲ့ဟာနောက်ဘာတွေပေါ်လာအောင်မနားထောင်နေနားထောင်နေပြေးသားရ
कुछ तीलाजी मुटी रे तीला तीयारी पेला जा भी कुछ तीयारी पेला जा भी सोई एरा कजी तो मैली में योगा सानी से बोला ली में एरी रो कौमी बेदा दे एरी कजी तो मैदे खामा लु तेरे लुरे टोपे गांधरा का साइलो तेरे पोगोरे देवी री नौमा पेमा तो आपसे मरो सोये पैदा बोमा तो आपसे मैं बे बोमा तो आपसे मिले हो एरी सने डाउ लु सी तोया मैं लाऊ को गुटी था भी धारे टोपे गांधरा का साइलो नमो खाऊमारे बेजी साइलो थमे में साया हे में साया बेने एरी लो असा नमो खाऊमारे बेजी साई बी लो तेजा दे लूरे हा बे बोमा तो आपसे मरो सो पैदा बो लेने सांडे ने लेने बे ने देरे लुरेगा बे माता भी मरो सोए नये बो मारे बे बो मारे ले नये बो मारे योगा सांडे देरे लुरेगा डो बेदाई ना भी माता भी मेरे तो माता भी मेरे ले कच्ची तो मा साइडे खामा शिक्का न बागा नये बो ने पैदा बो बाबो ने बाबो ले सने दां जालो सी एरी कची तो मैंने साइटा ने मीरे बोगो टोबे गांधरा मीरे बोगो दे बैठा बोध में तत्थरा लेने तीर बोगो रे बोधवा में योगा रे से बीरो योगा सने से बीरो तेरे बोगो रे गारो नी उदवा में बेबी गोदवा में रेले कदे गए लू मिया भोजी रो सने डांगो जाओ खे ये सने डांगा लू से खे ये कोई लोग ये दाई भाने दीरा गाँव है हमें देखो बात योग आसाने दीरा गाँव ने रे ऐसे दिने या माथे करा से आगा बियोरे भी दाई लूराई नो महो भूरे लूराई नो ना भी वो मजाव भूरे पहले लूम योरे रों सोलो योग आसाने पिसे ओ योग आसाने पिसे का जरो सीधा टी जा बीरो ओ गरो योग आवरे नारी खंजाया लो वो सही न बात से ये पेमेंट से ये दलो तुम यारे मखान जा बाजी ने तुम यारे गरुप से योगा जी मछी जा बाजी ने लो
Edilo meta po yene meta zaine de ma nabi uwara. Pazaine de marele. Namulu di yoga fia la subido, toda zaine de novi, nevi guamare. Hola vieda ye. Yoga sane de dine leve nabi um, lava ure, tegrasiaga puenara shide. Edo yoga sane de yara gaune luamalo nineu. Yoga sanit tiro, yoga sanit chilla de chima, meta zay lim we like it, but they lim we like it. Eh, Napi de Lomapija by the name, I could say never say any the long, happy man one any the low. Tadawari, the yoga with an ari mapija by the name, the yoga vijiga lumia neja by the low. Meta boye, meta zayne, nevi or the doare, poko man, nabi udwame, peudwame, nabi udwame. Lubi loka kaji doma saibi soyen nabiga with the cho nabaga. Like your day, the day, a kaji doma saite chain. Nabiga nevido with a jo nabaga, lubi go selavi, like your day. Hey, dinubida, luamiano, conaye aduema. Dite jima de tatantara kaji pola leume. Lure chenye tajali me, mamye on tore ma tapo nija, tauni rema tapo nija, kuri rema po nija. Kone yet did he like chenya dale loga ji u le bido, with a jonataga, kotin shabia bido, chenye dama. Hey, ponya ha, ponya ha. Kone yen de lusi, let me two shazi amalo be dai. Let me bone looking like Dalu, say here and Tanta like that, let him and let me bone Luluni Yoga. He let me bone, Dilu Jaranga, Pitaji like that, let him know like that, and let me bone me a car, Yoga, Wolves, or Javi, the whole day on it. Any lot here will be mentioned on him, Shema. Dago Nabiga, Nadiga, Dide. Dide Kajaro, Gai, Mapiche, Koneye, a twin pony Jaha, so we are like Oro, Jone Ludega, Pony, Mayone Ludega, Mabomu. เดี๋ยวเนี่ยเดียวเนี่ยแมเนเจอร์ไฉนลงไม่อยากพูดเนาะไม่มีอ๋อป้องนี่บลาป้องอ่ะมันรู้คนเนี่ยไปป้องอ่ะมั้ยมันเนี่ยป้องอ่ะมั้ยเลยเอ๊ะไอ้นั่นอดทวบีได้เฉิงอ่ะวิทยุนัตตาจีนับยีกันนี่ชินลาพี่แล้วอดทวได้เฉิงอ่ะซะพี่แล้วป้องเย็นป้องไม่ป้องเย็นนี่เดี๋ยวเนี่ยเดียวแมเนเจอร์ไฉนลงก็ไม่อยากพูดด้วยแต่ตัดฉินได้สิไปบ่ล่ะล่ะตัดฉินแล้วไปถ้าไอ้งานเนี่ยตั้วซวยอยู่เนี่ยดีกว่าว่าด่าเน
ဘာသာရေးဆိုတောင်းတာကတုံးမှာဘာတွေပြေးတိုက်ရပ်ပြီးရှိပါဟုတ်တယ်မဟုတ်လားကျန်သူမျိုးငါးပါးဒါကြောင့်အဖိုးတွေအွားတွေအဖေတို့မိတို့တာကတော့ရင်ဘာပြောလဲအေးကကြီးတုံးမှာကလည်းလုံမြောင်းနိုင်ကြပါသေးအနာမျိုးကိုယ်စက်၆ပါးလဲကင်းကြပါသေးဖိုးတွေဘာတွေစုမပေးဘူးလားမိတို့ဖေတို့စုမပေးဘူးလားပြေးတိုက်အေးဒါကြောင့်ကကြီးတုံးမှာဆိုတာအဲ့ဒါပြောတာအဲ့ဒီကတ်နဲ့သွားဆိုင်တဲ့အချိန်မှာဘုန်း
ลูกเนี่ยลูกเนี่ยถั่วลาတော့ลูกเนี่ยสุเวจันတော့เลยโลกကြီးတစ်ခုလုံးအလောင်းကြီးကိုထတ်လိုက်တာတခါတည်းတယောက်နဲ့တယောက်နဲ့တတ်ကြဖြတ်ကြအဲ့ဒါတတ်ထံတရကအကြည့်အကျခုနှစ်ရက်တည်တည်ဖြစ်မှာလေကြိုက်တယ်လက်နဲ့ဒါတောင်းလိုက်စားအနုမြူဘုံငါလက်ထက်ရောက်သေးဆိုဘုံဆိုရောက်လာတာဘယ်တွေကံမြားဟာဘလောက်စမ်းကြဲတော့ဆိုတာကာမဝိပါကအစိန်တရောလို့ဆိုတဲ့အတိုင်း အဲ့ဒီတော့ခொနရဲ့ပြည့်တော်တော်တဲ့တောင်းတွေကထွက်လာတဲ့လူတွေကကြီးပြီးတော့စိတ်မကောင်းနေဖြစ်ကြလို့ဩလူတွေချင်းချင်းတပ်ဖြတ်ကြနေကြပြီကြီးစံအလောင်းနေကြီးပဲကြံနေတော့တယ်ဒါဟာဒေါသတရားကြောင့်လောဘတရားကြောင့်ဒီလိုဖြစ်ရတာပါလားလားလို့ဆိုပြီးတော့တတဝတ္တယုကေသူဘေကဝေမနုဒေသူတတံတတံတရကဘဝေတတိ เตอัญญะเมญญะปิมิกะติญญะปฏิละเวตันติเตตินานิตัฏฐานิหัตถิตุปาตุโพหิตันติเตหลุโลดอมะเทนดอวุเตตาของโลถิมิรอมุโซฮาตากะโหปิเตโลมิกะติญญะตาตะเมโซรอะมะโกปฏิละเวตันติยะจาเลเมเตสันโทหลุโรติตินานิถะละตวาโดอสวันแทเตตินานิถะละตวาโดตัฏฐานิเลเนตุติหัตถิตุเลโทนายปาตุโพหิตันติ
ဒီနေ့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 ဒ
เตติเนนะตัตเถนะเอตามีโกเอตามีโกติปัญญามัญญะสีวิตังวรอเปตันติลูโลไม่เทนะวุฒะตะเมงกวาตะเมงกวาตะกวาดานัวกวาตะกวาลูลูโลไม่มีรอบุเลยเมลงนี่เดบลูดิผิดกุนเลยไม่ดิอะไรมาตัจจะผัดจันเนคนเนี่ยดายนายตวยช้องสีโลอะลองเนี่ยถะต่อเดตองเนี่ยมาบ่งนี่เดลูดิต่อเดกถั่วลาเดขาจ่าโดมาตุ้ยพี่รอไอ้ลูดิโกจี้พี่รอถ่าอกุโตดิท้วงงาโลผิดตา ลูกฤกูจั้นนุจั้นสิกจั้นนี่ผิดโลดาฤผิดจ้าราไอ้ดิรองาโรกูไม่จ้องอ๋องไถญาโซนุไม่จ้องอ๋องไถญาโซใส่ไม่จ้องอ๋องไถญาโซสู่พี่รอเบิดตะเตยบดุมะมโหมะเปียวยะเบเน่เด้เสนิดังงาลูฤกายะกันนี่เปลี่ยนไถเน่วสีกันนี่กูเปลี่ยนไถเน่มโนกันนี่กูเปลี่ยนไถเน่กายะกันเน่ไม่ก้าวนาไม่ลุดอบุตุญะเตะไม่ตัดดอบุตุปิสิไม่ค้อดอบุ ตุตะเมยามะซอกะรอบุกายกันตองมาวะดีกันเลบาพุทธาวาระปิตุนาวาสะพุทธาวาสะตัมมะปะละบะเล่งเปียวดาเสโซราไตถวาระจัญญะตะนะสังฆาริเปียวดาไม่ลุดอบุเดไอ้นี่โลกายกันวะดีกันมโนกันนี่โหเปลี่ยนไถมิรอณีลาไล่ตาเสนิตังกันนี่ตัตตังนี่เปลี่ยนแต่ละอเนนะเสอเนนะเสกันนี่พี่รอตัตตังนี่เปลี่ยนแต่อเนตุงเสลีเสงาเสชอกเสไอ้นี่กันนี่ตัตตังนี่ตะเพียเพียเนี่ยลูฤเปลี่ยนมิรออัตตะดิศีลาไล่จาดา ลูเรียอัตตะตะติ้งธรรมะเด้อัตตะตะติ้งที่อ่องเนี่ยเปที่อ่องเปลี่ยนแต่ละดิเจตนาโหไปโนเปียตะอเส้นไหนมาจีนะไปโนกูคนละแสงงานเนี่ยตางงานนี่พี่รอสุบตัวไล่ตาฉันเนี่ยตั้งบลาเลยไปได้แสนเนี่ยตางงานนี่พี่รอตัตตังนี่เปลี่ยนแต่ละตะติ้งดันเบดันที่อ่องเลยเจ้าได้มากบ้ามาเป็ดผู้กบ้าเป็ดตะละกบ้าเป็ดเลยสุดากองเงินงานนี่ถั่วพี่รอตะคาเด้อกบ้าจี้มีหลองนาบ่กบ้าเป็ดเลยโหลขอละ แต่เจ้ากบ้ามาเปียกผู้ไปยึดได้แต่เจ้ากบ้ามาเปียกผู้ไปยึดได้ที่ลูกกบ้ามันดีบ้ามันดีเนี่ยฮะตาตนาของเราพี่กบ้าจีเปียกมาเลยกบ้าจีมีเรื่องเล่ามาเนี่ยมโหผู้กบ้าล้วนมาเปียกผู้กบ้าเปียกลุเลยไม่อยากผู้ดีกบ้าก็บัตรกบ้าลูกขอเลยบากบ้าลูกขอเลยพญางาสุกล้วยเนี่ยกบ้ากูบัตรกบ้าเนี่ยตาระกบ้าเนี่ยมันดะกบ้าเนี่ยกบ้าดีก็เลยตุนามเรียนเนี่ยตุชิอ่ะตุบุญนี่โดนเนี่ยกบ้าจีก็บัตรกบ้าจีบัตรกบ้าม
ကောနာကမနာဖျားပွင့်တော်မူသွားတယ်ဒီကဘာမှာပဲကောနာကမနာဖျားပွင့်တော်မူသွားတယ်ဒီကဘာမှာပဲကာသဘာဖျားပွင့်တော်မူတယ်ဒီကဘာမှာပဲကောနာမဖျားပွင့်တော်မူတယ်ဒီကဘာမှာဖျားတဆူပွင့်နိုင်ပွင့်နိုင်သာသနာထားခဲ့တယ်ထားခဲ့တဲ့သာသနာကုန်ရင်ဆုံးမမဲ့လူမရှိရင်သာသနာတော်ကြီးကွယ်သွားတယ်လေလူတွေတက်တန်းနေတိုးသွားမယ်တက်တန်းနေတိုးပြီးတော့ခုနကတော့ငါပြောတယ်ကကြီးသုံးဝဆိုင်တယ်ကကြီးသုံးဝဆို
ไอ้หลูเสียลายเสียลายเองก็นี่พี่แล้วอกุตัตตังบะลောက်ตันนูဆိုလို့ရှိရင်เนี่ยလူတွေအသက်တသိန်းသားမှာအဘွားအဘွားအသက်ဘယ်လောက်ရှိပြီလို့ဆိုငါအသက်တသိန်းအဖို့အဖို့အသက်ဘယ်လောက်ရှိပြီလို့ဆိုရင်ငါအသက်တသိန်းပြီဘို့လို့တနည်းဖဲလူတော့တယ်အဲ့ဒီလူလူတွေအသက်တသိန်းသားမှာအယံဘာရာနတိကေတုမတိနာမှာရာဇာဌာနီဘဝေတတိ ဒီမေတ္တိယဗုဒ္ဓရာဒီမေတ္တိယဗုဒ္ဓဝင်ကိုမြတ်စွာဘုရားခေါ်နေတာရှင်သာရိပုတ္တရာရှောက်လို့ဘယ်သူရှောက်လို့လဲခေါ်တာကနိရောဓာယုံเจ้าမှာခေါ်နေတာဘယ်เจ้าမှာခေါ်နေတာကောဓမေကြီးသင်္ကန်းလာလှူလို့အဇိတယဟန်ကသင်္ကန်းအလှူခံလို့ဒီတရားခေါ်နေတာဟုတ်လားဘေးသားရေအဲ့ဒီမှာမြတ်စွာဘုရားရှင်ကိုတော်မြတ်ကခြေသားသားဒီဗုဒ္ဓရာအယံရာအရံဘာရာနတိ ဟောဒီဘာရာနတိခေါ်တဲ့ရွှေမြို့တော်ကြီးဒီကေတုမတိနာမှာရာဇာဌာနေဘဝေတ္တိကေတုမတိလို့ခေါ်တဲ့ပြည်ကြီးဖြစ်အောင်ပဲအခုငါဖျားလက်ထက်မှာတော့ဘာရာနတိလို့ခေါ်တဲ့မြို့ဟာနောင်တစ်ချိန်ကြာလို့ရှိရင်လူတွေတန်းတသိန်းတန်းရောက်လို့ရှိရင်ဘာရာနတိဆိုတဲ့နာမည်ပြောက်ပြီးတော့ကေတုမတိလို့ခေါ်တဲ့နေပြည်တော်ကြီးဖြစ်လိမ့်မယ်တဲ့တခါတည်းမြတ်စွာဘုရားကမြို့နာမှာပြောသွားတာ အဲ့ဒီကေတုမတိလို့ခေါ်တဲ့နေပြည်တော်ကြီးမှာသင်္ခါလို့ခေါ်တဲ့စကြာမင်းကြီးပေါ်လိုက်မယ်မိဖုရဲ့ခေါင်းကြီးကဝိသာခာသားတော်ပေါင်းက1000
Ada media bodoh yang tiga. Sa, mula kita mesti dia. Baik mula. Tapi ojo melu desi menjadi kan sejame nama kan tengkal lupa sejame. Mereka kau ni nama kan wira kah de. Kau itu bawa yang jauh macam ni nama jenis ni. Wira kah de. Tarawang bawang belau sih mula tarawang kan tercau. Kedua mesti mula cahaya dah de mula cahaya bawang sedau ni lirau. Kedua mesti mula alaga ma. Yerana kuna bane jizo ne sajja yerana piyata yinji ha Tengkha sajja me niye che bhouno jau bobao bido laya re Eri sajja yerana yemya ji ha lureye miyasi ne sai bido jiro maya aung Asyao awari tau ni re Sajja me niye kedumari miyoye bhajin sajja me niye Takhogu eri ma miyasa bhyaga bhyopya ni re Mio lekau ma yerana kona bane bhezo ne sajja yerana piyata yinji bole me eri piyata sao ni ha Lureye miya lo ne Jilu maya awa jangwa dega Tidau dega Eri sajja Yerana Yemian jika Atta paun taya si dega Walau si dega bhezo dega Atta paun taya si dega Eri piyata sao ni ha Di sajja mini Tengkha sajja mini di ma taibhi ocho Memlo keno ga Pama miyok ni ra dozo Genga miyata ma miyok ni ra dega Kengah mietah ma miao ni dah, tengka sejam ini ya bukan jauh yang miao pola ya dah. Tapi lo si, eri sejam jadana jie, paisenga, badurul lo solo, maha panada mene. Eri meni ahori kedu meri miao mabe sosangge dah. Era tu letega si gede piada sauni sejam jadana jie. Era jika boiro biadae maha panada meni naywasan kano kongduare khajaro. Eri sejja yerana jika tu alu aliyau fe, piau tua biro kengah mietema tua miao ni dah. Mahabanara menga eri sejja yerana menga ya rosu, tajam menga wira jona dahu panjang kain dah. Panjiro sahsi de lumen panjiro nama mandi dah, pamen panjiro pamen mandi dah. Eh lumen panjiro nama mandi dah sudah dah era tajam menga. Mahabanara meni sibulu subiru atat daya sita sajja yarana jiku panjang bihara. Pabilo da jamini ka atat daya sita piyata saunjiku panjang bihara lelu suyene. Mahabanara meni ka sibuwa ka lokele kudu. Sibuwa ka bhagudu lokele dolu suro bihara. Sibuwa runga chuteyan yesaya bihara atat muyare lusenye pshikure. Tapaneyao dore doyene. Pisika Buddha Rabhagu Puduya. Puduya de Khajara Erima Chuyo ne Tapandari ne Diyo Mo Chao Lita Chao Sao Biro. Adatya Son Pisidipa Dobi Sao Sao Thaupan Durangai Ra. Tapandayao Mahabhanara Meni Ye Deita Langa Lebe. Era Chuyo ne Tapandari ne Diyo Mo Chao Lita Kulo Otai Dibari Sao Da Mo Bu Tote Vila Medi ne Mo Bu Dore Ma. Pisika Buddha Gu Dwelo Jinyo Ye ne Sao Biro Lugere Kudu Ha. Tapan yang dewan yang kahjar dan nabi itu dewan. Apa yang luar buku kan nabi mana sih ini kanan biro negara. Tahu luar luka lubi itu sena biro kedua budi mula mahabanara meni subiro nafsi dah. Mahabanara meni naya lesan lesan yo. Eri piada sauni alabe kengam ye tegu mula dewan. Aku tengah saja meni kedua budi mula saja meni cedoh ma. Eri kengam ye tegu mula ni le piada sauni ka. Kedua mesti mula kau malam yang biru pobi ada. Pilih biar dah mesti lemah tuan. Mahapanara meni sejaya jadana. Cakta yasi dek. Kau ingin kupian tuan lu ya. Mahapanara meni kah di sejaya jadana aku baca uya dah dosa ye. Biasa bau dah dah aku cuyu caw ne. Tepan dari ne caw sah duga dek budu kanya uya dah. Caw kah jambu maci ma bi melu. Sirna kah jima do. Cakta yasi dek. Jadi sauni ku. Tulis semuanya lepsi lepsi ko, tajam ini ka, kita jangan tahu kopi do panjang biara. Ini tajam malu pun do biar dapat dua orang do, di kala bahagu ber, lulu serena berana, berana le, eh serena tetap pun do biar tetap yang sih sejajar naji ko, si biro kau yang kopi anuan ni mana, eri sejajar naji ama banara meni naya sangkano kongnuar eh kajar. Jangan lulu ni, matai jangan dua jam mulu. Jam ini ngah, ho, kengah mete mah tuan nyuk faham. Oh, aku tengah sejam ini boleh boleh. Eri kengah mete kan? Sejaya renaji, tadi yang sini sejaya renaji. Labi ramu lekau mah, cah, bih doa lah, bih dah ye.
ยะนามิโยสงเนี่ยฉายามิတော့อะยองคนမျိုးရှိတယ်တဲ့အဲ့တော့ကေတုမဏိမျိုးရဲ့ပတ်ဝန်းကျင်ကိုဘုန်းကြီးတို့ကြည့်လိုက်ကြရအောင်လို့ကေတုမဏိမျိုးရဲ့ပတ်ဝန်းကျင်ကယရနာမျိုးစုံနေฉายามิတော့တတိုင်း 9 ထပ်ရှိတယ်မြို့တကာ၄မျက်နာမှာရွှေစရက်တွေပေါ်ပေါက်လိမ့်မယ်ဦးရင်တော်ထဲမှာလည်းပဲပန်းမျိုးစုံတွေဟာမြားကြီးတွေသောနာတလို့မွေးကြိုင်လမ်းဆန်းပြီးတော့ မျိုးလေကောင်မျိုးတကာလေးပေါင်မျိုးရဲ့တတိုင်းတွေမှာနတ်ပဲဆိုအဝိအစာသာဥပယာတွေဟာပရိသမင်းနေမှာချိန်ဆွဲပြီးတော့နေကြလိမ့်မယ်လိုချင်တာကိုတိုင်းသူပြည်သားတွေကအလွယ်တကူနဲ့သွားရောက်ပြီးတော့ယူယုံပဲသာရိပုတ္တရာတဲ့ကေတုမရီမျိုးကြီးရဲ့ဆန်းကျယ်ပုံတွေကိုမြတ်စွာဘုရားရှင်ကိုရောင်မြတ်ကရှင်သာရိပုတ္တရာကိုပြောပြနေတာပြည်သားတွေမျိုးလေကောင်မှာမျိုးတကာလေးပေါင်မှာ မျိုးရဲ့တတိုင်းနေဒါရဲမှာပြေးတိုင်းနတ်ပစိုးတွေအဝိအစားတွေစားရံတောက်ဆရာတွေရှင်းရှင်းပြောပြေးတာပရိသာပင်နေပါတယ်လေအာပရိသာပင်နေဘယ်နာကြည့်ကြည့်လူချင်းနာပရိသာပင်ကသွားဆုတ်ကျူလိုက်ရုံပဲဘာမှအပူပင်တော့ကမရှိဘူးအဲ့ဒီအသက်တသိန်းနှန်းကလူတွေကအလွယ်တကူနဲ့သွားရောက်ပြီးတော့ယူစားရုံပဲတဲ့အဲ့ဒီလိုအဖက်ဖက်ကနေပြီးတော့ပြေဆုံးနေတဲ့နေပြီးတော့ကေတုမရီမျိုးဆိုတာဘုန်းကြီးတို့ဖယားအလ
Damien be that day, Salome. Ademe de Amiaswa, Miasin, Colomia, Paya, Mio, Gate, Mari, Mio, Pamurele. Oh, Ponido, Cupano, Muzare, Codama, Miaswa, Paro, Muya, Mioga, Capillo, Mio, Pamurele. Eh, Capillo, Nibido. Oh, now Bueno, Mumari, Media, Miaswa, Miasin, Colomia, Paro, Mumma, Mioga, Gate, Mari, Mioro. Allow no nada. Oh, Nabi, my she did it. Such out the Hinega one that day. Paramir, Shabido, do did that Nabi, my Samya, Mido, Name. Erilo, allow no nada, do did that Nabi, my Samya, Mido, Nere, Kajaro. When you tell me so, Lucy, Nadi, Yamari, Sajawala, about the Donga, Najamari, allow no nada, Tango, Dwabilo, allow no nada, Payam Shibolo, Chaitamavi, Lubi, go to Aruba, Lubi, go to Abido. Payam Shido Muvalo, Erilo Nadi, Pamadiga, Leo Tali, Matari Bodara, Dane Alano Nadaga, Sisi, Payalo, Yatongo, Mirido, Lupio, Chido Mere, Nabadu, one of my Britani, Niamele, Napito Melu Abadule, Namero Domelu Abadulelo, Eda de Payalo, Remedia, Payalo, Nadaga, Lupio, Chi Ching Amune, Jime, Chi Jim Benemio. Jelaiso payabshaya khe akha manzwa jiyami payabshaya khe akha manzwa jiyami payabwaya jyongoda manzwa jiyami payabwaya jyongoda manzwa jiyami Payapshaya Yadeza Manzwa Jiyami Payapshaya Yadeza Manzwa Jiyami Payapshaya Myo Nweza Manzwa Jiyami Payapshaya Myo Nweza Manzwa Jiyami Medo at the Pincha Che Mabia Giami Medo at the Pincha Che Mabia Giami Ela Chidin Amu Lukore Namade Poido Sabido Bioy Kala Kala Sura Chinka Kala Gujiare Ludi at the Tatina Amale Mapsiao. ตะไดนั้นอัตถะแลไม่ใช่หรอกเตยารันออกเลยไม่ใช่หรอกเอ้าหูจี้อ่ะเชิงกาละจี้แล้วอะคูอ่ะตะไดนั้นโซ่ดาพะยาศิโพลุเตยารันออกส่วนเองแลพะยาไม่ป่วนหูเด้เตยารันออกส่วนเองก็พะยาป่วนดาล่ะผู้พ่อนี่โดคนละ
အသက်တသိန်းနာအထက်ကိုဆိုရင်လည်းဘုရားမပွင့်ဘူးတဲ့။ဘာဖြစ်လို့လို့ဆိုတော့တသိန်းနာအထက်ကိုပွင့်ရင်လည်းလူတွေကိုအိုးပါတယ်နားပါတယ်သိပါတယ်ဟောလဲသူတို့ကမယုံဘူးတဲ့။တသိန်းနာမှနေတဲ့အခါကျတော့အိုးလဲလူမရှိဘူး။သူကြည့်လဲဒီယုတ်ပဲငါကြည့်လဲဒီယုတ်အိုးလဲလို့သိမရှိဘူးတဲ့။အဲ့တသိန်းနာအထက်ကြာမြန်တော့လဲ။အိုးရာပြောရင်အိုးလဲဆိုတာဘာလဲလို့မေးဖို့မေးကြည့်ပါလေခင်ဗျို့တဲ့။
โหราณาดาริโหโลดุขะริโหโลตรุตึกน้ําไม่เลยหูตะบองปอกหูเดะแต่จังตะตึงนั้นอัถะมาแล้วเวพะยามาป่วนหูยารันออกมาแล้วเวพะยามาป่วนหูสรุปอคุหาก็ตะตึงนั้นဖြစ်တဲ့အတွက်ကြောင့်မလို့ကာလဒါကိုကြည့်တယ်ဒါကိုကြည့်လိုက်တော့မြင်တယ်ဟောဟုတ်တယ်တะตึงนั้นဖြစ်နေပြီဒီပကျွန်းကြီးလေးကျွန်းရှိတယ်အဲထဲမှာတောင်ကျွန်းစဘူဒီပဖယားအဆူစုပွင့်တော်မူသွားတာအရှိကျွန်းမှာပွင့်တယ်လားအနောက်ကျွန်းမှာပွင့်တယ်လားမြောက်
ตะบี้บินนี่ปอกแต่จ้อนบ่ลูกตะบู้ไร่จ้อนลูกขอล่ะอู้พ่อนี่โดนี่ล่ะไอ้ตองจ้อมั้ยไอ้ตองจ้อนโหแล่นจี้อ่ะเลยนอกแต่กะเดตาตองจ้อนเนาะมันเลยตองจ้อนเนี่ยอะเลบ่โหเตะได้ห่าพะยาแลมิสิมาเดตาซื่อเนาะมิสิมาเดตาซื่อเนาะพ่อนี่โดอู้พะยาป่นเนาะหมู่ตัวได้ไอ้ดีอ่ะไหนงาพุทธกะยาไอ้ตองจ้อนนี่อะเลกองเตะได้อย่าเพ่เลยแต่จังบ่ลูกพะยาได้พะยาได้นี่ ไอ้ดาจิตองจ้วงนี้อะไรกองเตะได้อย่าเพ้เลยแต่จังบ่ลูกพะยาได้พะยาได้นี่ไอ้ดีไอ้ดีอ่ะมาเป็นปัญญาญาติมิสิมาเดตาโหตั้วเมียนเลยนอกแต่กะกุละอะไรอมิโยหน่วยโหจี้อ่ะเลยไอ้แล้วบ่งี้โหลเมียสวาพะยาเล็กแต่กะอมิโยเลบาชื่อเลยอมิโยบรรณบาเลยเมียวเยปุ่นน้าเมียวเยกုံเตเมียวเยลุเซียนเมียวเยโหลอมิโยเลบากูตัดมาทาเลยไอ้แล้วอมิโยเลบาชื่อเเละแท้มาเลยเมียวเนี่ยปุ่นน้าเมียวมาเว้ยพะยาโหลมีดีมาปริตานิอยู่อ่ะ
ตะมิ้วญ่ะเตยาโซดาอะมิ้วญ่ะแต่แท้มาเปริตันนี่เลียะเดเมี้ยวเนี่ยปุญนาမျိုးบาเนี่ยบาเนี่ยแหละเอเมี้ยวเนี่ยปุญนาမျိုးอะเหมยซုံးอะมิ้วโหลตรุกิกะตัดมาตามามาเดปริตันเออแล้วพยาป่วยแม่เฉยมาลูกฤาก็เมี้ยวကိုอะเหมยซုံးท้ายเมี้ยวมาปริตันนี่ณีเมปุญนาမျိုးကိုอะเหมยท้ายปุญนาမျိုးมาปริตันนี่ณีเมนอกแต่กะมาตุอายุปริเสดาโหลโซดะอะเมี้ยอัตตะโกเลยจี้อ่ะเด ဖျားလောင်းတော့ပရိသန်တွေယူမဲ့မဲတော်ဟာဖျားအလောင်းကိုမွေးပြီးရင်9ရက်ပြည့်တာနဲ့သေလို့တက်တန်းကုန်နဲ့မဲတော်မျိုးလည်းဖြစ်ရမယ်တဲ့9ရက်ထက်လည်းအသက်ပိုမရှိရဘူးတဲ့အဲ့ဒီလိုလည်းလိုက်ရှာရတယ်မဲတော်ကိုဖျားလောင်းတော့မွေးပြီးလို့နောက်ထပ်9နှစ်နေအောင်မဲ10နှစ်နေအောင်မဲဆိုရင်အဲ့ဒီမဲတော်ဝမ်းထဲမှာဖျားလောင်းပရိသန်တွေမနေဘူးဖျားအလောင်းခွားပြီးရင်9ရက်ပဲမဲတော်ကအသက်ရှည်ရမယ
ကဘာတသိမ့်ပါရမီဖြစ်ထားရမယ်တဲ့ကျေးဇူးပေးတတ်ရေခရရဲ့မဲတော်ဖြစ်ချင်ရင်ကဘာပေါင်းဘယ်လောက်တယ်လဲကဘာတသိမ့်တည်တည်ပါရမီဖြစ်ချင်ထားပြီးတော့ပုဂ္ဂိုလ်လည်းဖြစ်ရမယ်ဒါကိုဘုန်းကြီးတို့အရင်မတရားဖရာလောင်းကနတ်ပြည်ကနေအကုန်လှမ်းကြည့်တာနတ်ပြည်ကနေလှမ်းကြည့်လို့ဒီအင်္ဂါရတဲ့အကုန်လုံးညီပြီဆိုတော့မှသူကပရိသတ်နေနေမှာအဲ့တော့မဲတော်ဟာ ငါဘာတိလကိုလုံးကြောင်အောင်စောက်ထိန်ထားတဲ့သူလဲဖြစ်ရမယ်နောက်တခါဒီမေတော်ကြီးဟာဘုရားအလောင်းကိုပရိသန်နေတည်မဲ့မေတော်ကြီးဟာလော်လီချင်းဖောက်ပြားချင်းဘာမှမရှိရဘူးတဲ့အဲ့ဒီလိုအင်္ဂါရတည်နေပြေဆုံးပြီဆိုတဲ့အခါကျတော့မှလူပြည်ကိုဆင်းလာပြီးတော့အရိမတေယဖရာအလောင်းနတ်သားဟာပရိသန်နေနေပါတယ် ဗမနေတော့ဆိုလို့ရှိရင်ပြမနောတတရေညောစသူပြမနောပုရောဟိတောသူပြမနောပုရောဟိတောဘုသူတောစသတုပေတော့တတ်သောမစ္ဆာယောဘဝိတတိပြမနောတတရေညောစသူပြမနောပုရောဟိတောဘုသူတောစသတုပေတော့တတ်သောမစ္ဆာယောဘဝိတတိဖရာလောင်းတော် နတ်သားဟာဗမာသွားပရိသန်နေနေတော့ဆိုလို့ရှိရင်ကေတုမတိပြီသင်္ခဆက်ကြမင်းကြီးရဲ့မင်းတိုင်းမင်းအမတ်ကြီးတဆူဖြစ်တော်မူတဲ့အကိုးခွဲခံရတဲ့သူ့ဗြဟ္မာပုံနာကြီးတဲ့ဟောဒေတာရေဖရာအလောင်းတော်ရဲ့ခမဲတော်နာမည်ကသူ့ဗြဟ္မာပုံနာတဲ့ဘာပုံနာတဲ့လဲတမင်ဘုန်းကြီးတို့အခုပြည့်တော်မူမယ့်အရင်မတရားမြတ်စွာဘုရားကပုံနာမျိုးမှာဖြစ်မှာဘယ်မျိုးမှာဖြစ်မှာလဲ
ตุ๊บยะมะโนปรหิตตุ๊บยะมะโนปรหิตตุ๊บยะมะโลอมีอะเรปรหิปุญนาจีกะบุทุโดสะอาจารย์เนี่ยแหละเนี่ยเดชะตงเบโดสะเบเดนเลบงโหละตะเหมี่ยวจ้วนจินเนเอริตุ๊บยะมะปุญนาจีเยสนีปุญเพมนะวะดีอมีอะเรปุญนี้มาจีเยวะมาเดเปดัยตุโรมะไล่จะบาซุพะยาอะลองดอเยคะเมรอนามเเกตุ๊บยะมะปุญนา เมรอกะเปมะวะดีเดเมรอกะบะดูเดเลยเอเปมะวะดีอะมีชีเดปุญนี้มาจีเย